သနာတော်နှစ်2552ခုနှစ်ကောဇာတက္ကရာ1380ပြည့်နှစ်တကုလဇန်နှစ်ရက်နေ့ညရန်ကုန်တိုင်းစံကြောင်းမြို့နယ်အောင်ချမ်းသာရပ်ွက်သီရိမင်္ဂလာလန်းကံမြင့်ကျောင်းလိုက်ဓမ္မယုံတွင်စီခြင်းမှဒီလိုအပ်သည့်ညဥယံဓမ္မသဘင်ခန္ဓာဝယ်ချင်းမြင့်နယ်မြို့နယ်သကဝပင်လန်းအမှတ်58ဒေါတိန်ထေမိသားစုတို့၏အမတ္တဒါနဓမ္မဒါနအဖြစ်ဖြင့်ဟောကြားအပ်တော်စိတ်ကိုအာယုန်နှင့်လေ့ကျင့်ခြင်းတရားဒေသနာတော်ဒီနေ့ညဓမ္မသဘင်ခန္ဓာကိုရှင်ဘုန်းတော်သခင်ရှင်တော်မြတ်ဘုရား၏မဟာကရုဏာကုံကိုအာယုန်ပြုပါတိပြုဖွဲ့ဆိုအပ်သောဝန္ဒနာပနာမအာသီသဂါထာကိုယူဆပူဇော်ခြင်းဖြင့်စတင်ကြရအောင်ယောကပံကိုတိဟိပိယပမေယံကာလံကရဏောတိဒုက္ခရာနိခေရံကတောလောကဟိတယာနာထောနမောမဟာကရုဏိကသတတ္တယောနာထောဝိနိယမြားစွာတတ္တဝါဤချမ်းသာစီးပွားလိုလားတောင်းတကုန်ပေါင်းခါသဖြင့်နာထမြညာခြင်းရှင်တော်မြတ်ဖရာသည်ကပ္ပကောတိဟိပိဂရေကဘာအယိအတွက်သင်္ချာတို့ဖြင့်တော်လဲအဘယ်မိယံရေတွေတိုင်းတာဖော်ပြခြင်းကမစွမ်းနိုင်ပါသောကာလလေးအသင်ချေသိနေကဘာရှိကြသောကာလပတ်လုံးလောကဣဒယသတ္တလောကဤအကျိုးစီးပွားအလုံးငါအတိတုကရဏိဥ္ဇာသက်ချင်လဲအင်္ဂါမိတ္တကြီးမသမိသာနေတထာဇဏိစဉ္ဉ္ညီဟုကျက်တိထဘွယ်ငါသက်အစုအလုံးခဲရင်တော်မူရုကိုကရဏောဖျားဖြစ်ရန်ဤတန်ကျုပ်ကိုအထုတော်မူရသည်ဖြစ်၏ခေရလက်ရှိမြေလုံးအသက်ဆုံးနှင့်ရဲ့နှလုံးစိန်ဝံကိုရောဤပင်မခြင်းတို့ကတောဘဝတဏ္ဏချိန်ခါများစွာရောက်တော်မူခဲ့ရရှာလေ၏မဟာကရုဏိကတတ္တဝါများယင်ဝေသားကဲ့သို့တဏှာရှိခင်မဟာကရုဏာရှင်ဖြစ်တော်မူသောတန်တနတသဝိနည်းများစွာသတ္တဝါဤသံသာစီပါလိုလာတောင်းတကုန်ပေါင်းခါသည်ဖြင့်နာထမြညာထိုရှင်တော်မြတ်ဖရာအားနမောယုတိပြောင်းပြောမှန်ကိုလျော့ပြေကရောယုကျူရှိခိုးခြင်းသည်အထုဘဝတုစင်စစ်မသိဖြစ်ပါစေတည်းစိတ်ကိုအာယုန်နှင့်လေ့ကျင့်ခြင်းစိတ်ဖြစ်စဉ်ကိုလေ့လာသုံးသပ်တဲ့အခါမှာပင်ကိုယ်ပဲကရိရိုးရာစိတ်တွေကတော့အာယုန်နဲ့လေ့ကျင့်နေစရာမလိုဘူးအလိုလျောက်ဖြစ်ပေါ်လာတဲ့အာယုန်မှာစိတ်ကတွေးကြောကြံစည်မှုတွေပြုပြီးတော့အာယုန်ထဲမှာနေမြောသွားတယ်ရင်ရင်များကဘုန်းကြီးတို့ပြောခဲ့ပြီအစဉ်အာယုန်လေးတစ်ခုမျက်စိမှာလာပြီးတော့မျက်စိတကားကဝင်လာတဲ့အခါမှာထိုအာယုန်နဲ့အလုံးလုံးတဲ့စိတ်ပေါင်း9မျိုးသစ္စာတရားဝေဇန်စကုဝိညာဉ်တမ္ပတိဆိုင်တဏိရဏဝုထောဇောတရားယုံလို့သကုဒ္ဒရမှာ9မျိုးအဲ့ဒီမျက်စိတကားကထင်းလာတဲ့အာယုန်နဲ့ပဲကြံတွေးပြီးတော့အလုံးလုံးတဲ့စိတ်တွေကမနောဒ္ဒရမှာပစ္စဒ္ဒရမနောဒ္ဒရဝေစံသောဒ္ဒရယုံဆိုပြီးတော့ဝိသိစိတ်3မျိုးပ
ပထမအကျင့်မနောရတာဝိသိဖြစ်တယ်ဒုတိယအကျင့်နဲ့မနောရတာဝိသိဖြစ်တယ်တတိယအကျင့်နဲ့မနောရတာဝိသိဖြစ်တယ်ဖြစ်ချင်းအပြင်ပြောမယ်ဆိုရင်ပထမအကျင့်ကဝိသိစိတ်ကဆယ်လေးအကျင့်ဖြစ်တယ်ဝိသိဘုစိတ်ကသုံးအကျင့်ဖြစ်တော့အလုံးစက်ခွနှစ်အကျင့်စက်ခွနှစ်အကျင့်ပြည့်တာနဲ့တကြိမ်နဲ့မျက်စိမှာထင်းလာတဲ့ရူပါယုန်လေးရဲ့တတ္တဟာကုံဆုံးသွားပြီ စိတ်ထဲမှာမှတ်သားထားလိုက်တဲ့အာယုန်လေးပေါ်မှာတခါဆက်ပြီးတော့တွေးတော်တဲ့အလုပ်ကိုဆက်လုပ်ကြတယ်။မနောဒရမှာအတိတဘဝင်္ဂဆရဏဘဝင်ခုပစ္စေရဆိုတဲ့ဘဝင်၄ကြိမ်လွန်ပြီးတဲ့အခါမှာမနောဒရဝေဆန်းသောခွန်၄ကြိမ်တရားယုံ၄ကြိမ်ဆိုပြီးတော့၁၀ကြိမ် နောင်သားတဲ့ရူပါယုန်လေးကိုအာယုန်ပြစ်ပြီးတော့မနောဒွါရမှာပြန်လည်စဉ်းစားတာလေးပေါ်လာတယ်။အဲ့ဒီနောက်မှဒုတိယအကျင့်ဖြစ်ပြန်လည်စဉ်းစားတဲ့မနောဒွါရမှာဝိသိစိတ်ကလေးက၁၀ကြိမ်၊၃မျိုး၁၀ကြိမ်။တတိယအကျင့်မှာပြန်လည်စဉ်းစားတဲ့အဖြေထုတ်လိုက်တဲ့မနောဒွါရဝိသိစိတ်လေးက၃မျိုး၁၀ကြိမ်။ ဒီလိုဖြစ်ပြီးသွားတဲ့အခါအာယုံရဲ့အဖြေကိုရသွားတယ်လို့ရေပုံရအဖြစ်ခြုံငုံပြီးတော့ဒီလိုပြောရမှာပေါ့။နာကအတန်ကြားတဲ့အခါမှာလည်းပဲထုတ်တူပဲ။အတိတဝေဝေငါသရဏဝေကုပစ္စေကဆိုတဲ့ဘဝင်၃ကြိမ်ဖြစ်ပြီးတဲ့အခါမှာပစ္စတာရဝေဇံကတကားဖွင့်ပေးလိုက်လို့သောတာဝိဉ္ဇဉ်စိတ်ဖြစ်လာတယ်။သဗ္ဗေသံသန္တိရဏဝုထောသော ဒရာယုန်၄ကြိမ်ဖြစ်ပြီးတဲ့အခါမှာအတန်လေးရဲ့တက်တန်းကုံဆုံးသွားလို့ချုပ်ငိမ့်သွားတယ်။အဲ့ဒီအတန်လေးကိုပဲစိတ်ထဲမှာမှတ်ထားပြီးတော့ပြန်တွေးတဲ့စိတ်ကလေးကမနောဒရာမှာထပ်ဆင်ပြီးတော့ဖြစ်ပေါ်လာကြတယ်။ဘဝင်၄ကြိမ်ဖြတ်ပြီးတဲ့အခါမှာမနောဒရာဝေဇံသောခုနှစ်ကြိမ်ဒရာယုန်၄ကြိမ်ဆိုပြီးတော့ဒီလိုဝိသိစိတ်တွေဟာ အတန်အာယုန်လေးနဲ့ဆက်သွယ်ပြီးတော့အလုံးလုံးတယ်ဒုတိယအကျင့်တစ်ခါထပ်အလုံးလုံးပြန်တယ်တတိယအကျင့်ထပ်အလုံးလုံးပြန်တယ်အဖြေမတွေ့မချင်းလုံးပဲပေါ့တတိယအကျင့်လောက်နဲ့အဖြေတွေ့သွားလို့ရှိရင်ဒီပေါ်မှာလည်းနောက်ထပ်ဆင်းစားမှုဆိုတဲ့ဝိသိစိတ်တွေမျောများစွာဖြစ်ဒါကရိုးရအခါလေ့ကျင့်နေစရာမလိုဘူးမျက်စိကမြင်တဲ့အာယုန်ပေါ်မှာလည်းလေ့ကျင့်စရာမလိုဘူးသူ သူ့ဟာသူ့အလိုလျောက်လူတွေဟာတဘာဝအတိုင်းလိုပဲဖြစ်ပေါ်လာတဲ့အာယုံပေါ်မှာစိတ်ကလေးတွေဟာစိတ်ကူးစိတ်တန်းတွေဟာဖြစ်ပြီးတော့သွားကြတယ်။နှာခေါင်းကအနံ့ရတဲ့အာယုံ၊လျှာကအရသာခံရတဲ့အာယုံ၊ခန္ဓာကိုယ်ကထိတွေ့လာတဲ့အာယုံလို့ဆိုတဲ့ပင်စဒ္ဒရမှာထင်းလာတဲ့အာယုံတွေကို တခုကဲ့သို့စိတ်တွေဟာအာယုန်နဲ့အလုံးလုံးပြီးတော့အဖြေထုတ်သွားလိုက်ကြတယ်။အဲ့ဒီအဖြေနဲ့ပဲလူလောကမှာလူတွေဟာပျော်မွေ့ပြီးတော့ဒီလိုနေနေကြတယ်နော်။စိတ်ထဲကအဖြေထုတ်ထားတာလေးတွေနဲ့ပျော်မွေ့ပြီးတော့အဲ့ဒီလိုနေကြတယ်။ဒါကဘာမှလေ့ကျင့်စရာမလိုဘူးသူကသူဖြစ်နေတာ။အဲ့တော့စကုထဝရမှာဆိုလည်းပဲ အတိမတ္တာယုံဆိုတဲ့အလွန်ကြီးတဲ့အာယုံမျိုးနဲ့တွေ့တဲ့အခါမှာအခုလိုစိတ်အစဉ်ဖြစ်တယ်။မဟန္တာယုံဆိုတဲ့အခါကျတော့စိတ်အစဉ်တစ်မျိုးပြောင်းသွားမယ်။ပရိဒါယုံဆိုတဲ့အခါမှာလည်းတစ်မျိုးပြောင်းသွားမယ်။အတိပရိဒါယုံဆိုတဲ့သိသေးတာကျတော့ဘဝင်စဉ်ဟာမပြတ်တော့ဘဲနဲ့ဝိသိစိတ်တောင်မပေါ်တော့ဘူး။ဘဝင်လေးလုံးုံမြတ်လုပ်ပြီးတော့ခြုံငိမ့်သွားတယ်။အတွေးတွေဟာဝဲမလာနိုင်တ
အဲ့ဒီမှာကျတော့တွေးတော့တဲ့အာယုန်တစ်ခုဟာထင်ရှားတယ်မထင်ရှားဘူးဆိုတာနှစ်မျိုးနဲ့လာပြီးအာယုန်ကိုဆက်ပြီးတော့စဉ်းစားပြီးအလုံးလုံးသွားကြတယ်လူဘဝဆိုတာဒါပါပဲနေစဉ်ဒီတိုင်းသွားနေတာအမြင်အာယုန်ပေါ်မှာအလုံးလုံးတဲ့အကြအာယုန်ပေါ်မှာအလုံးလုံးတဲ့အနတ်အာယုန်အရသာအာယုန်ထိတွေ့အာယုန်အမြင်ကျနတ်အရသာထိတွေ့
ရှိဘူးလောလောဆယ်ထိနာမှာရှိဘူးဆိုလို့ရှိရင်လေညစီလည်းမိထားတယ်နားလည်းပိတ်ထားတယ်နှာခေါင်းလည်းလုံးလို့ဘူးရှားလည်းလုံးလို့ဘူးခန္ဓာကိုယ်လည်းလုံးလို့ဘူးစိတ်တက်တက်လေးခေါင်းလေးချုံပြီးတော့တွေးတောနေတဲ့စိတ်တွေကလည်းဖြစ်သေးတာပဲเนาะမတော်တော်ရမှာတက်တက်မှာလည်းစိတ်တွေကအစိတ်ကူးစိတ်တန်းတွေဖြစ်နေတယ်အဲဒီစိတ်ကူးစိတ်တန်းတွေကြတော့ ငြိမ်ခဲ့ပြီးတဲ့အာယုံကိုအာယုံပြုဖြစ်တာရှိတယ်လို့မမြင်သေးတဲ့အာယုံကိုလည်းတွေးတောဆင်ခြင်ပြီးတော့ဖြစ်နေတာမျိုးတွေရှိတယ်။ရှိတာကိုလည်းတွေးတောတယ်မရှိတာလည်းတွေးတောတယ်။မဟုတ်တာလည်းတွေးတယ်ဟုတ်တာလည်းတွေးတယ်ဆိုတဲ့အတွေးအာယုံတွေထဲမှာတွေးကြံခံစားမှုသမျှအာယုံတွေကိုအခြေပြုပြီးတော့လူရဲ့စိတ်ဟာအာယုံတစ်ခုခုနဲ့အလုံးလုံးနေတယ်လို့ဒါပကတိယိုးရအချိန်မှာဒီတိုင်းပဲသွားနေမှာ
လေးခြင်းပေးတယ်ဆိုတာကြတော့သမထခြင်းစဉ်တစ်ခုဝိပဿနာခြင်းစဉ်တစ်ခုနဲ့စိတ်ကိုအာယုံနဲ့လေးလာလေးခြင်းပေးတာအဲ့ဒါကြတော့ပုံစံပြောင်းသွားတယ်တင်ကိုစိတ်တဲ့ဒီအာယုံနဲ့လေးခြင်းပြီးတော့ယူလိုက်ရတဲ့ယူလိုက်လို့တိုးတက်ဖြစ်ပေါ်လာတဲ့စိတ်ကပင်ကိုယ်နေစဉ်ဘဝမှာထိတွေ့တဲ့စိတ်မဖြစ်ဘူးပင်ကိုယ်နေစဉ်ဘဝမှာထိတွေ့တဲ့စိတ်မျိုးမဟုတ်တော့ဆိုပါစို့ဒီအိုင်းတို့မှာပဲဖြစ်စေမိုင်းတို့မှာပဲဖြစ်စေပေါ့မျက်စိတကားကပဲဖြစ်စေစိတ်တကားမှာပဲဖြစ်စေအာယုံတစ်ခုခုကိုယူပြီးတော့လေ့ကျင့်ယူတဲ့ဟာလေ့ကျင့်ယူတဲ့အခါကျလို့ရှင်တဏ္ဍာဖြစ်ရုပ်ဖြစ်ခြင်းစိတ်တွေထူးခြားပြီးတော့တည်ငြိမ်တဲ့စိတ်ဓာတ်မျိုးကိုရရှိလာနိုင်တယ်အဲ့ဒါကိုပဲသူတွေတရားကျင့်တယ်လို့ပြောတာပေါ့ဆိုပါစို့ကတိုင်းအာယုံလေးတစ်ခုကိုယူတယ်ဆိုပါစို့အလုံးကြားဟုကြတယ်ရှင်သုလပန္ဒကဝတ္ထုသုလဘမထေတို့သုလဘမထေကိုမြတ်စွာဘုရားကပဝါပိုင်းကလေးဖြူကလေးပေးထားတယ်ဒီကိုယ်တော်နဲ့ဖန်ဆင်းပြီးတော့ပေးထားတဲ့ပဝါလေးဆိုတော့ဆွတ်ဆွတ်ဖြူနေအလုံးဖြူတယ်အဲ့ဒီပဝါပိုင်းလေးကိုကြည့်ပြီးတော့စိတ်ကိုလေ့ကျင့်တာအဖြူအာယုံလေးပေါ်မှာစိတ်ကိုလေ့ကျင့်ဒီတော့ကိုဘာမရအထက်ကရာမှာကျင့်လည်းမထင်ရှားဘူးအင်ကုတ္တထက်ကရာမှာကျင့်လည်းမထင်ရှားဘူးသူရဲ့အတိတ်ဆန္ဒအပါဒနာတို့အတိတ်ဝိထုကြောင့်ကိုကြည့်မယ်ဆိုလို့ရှိရင်ရှင်သူလဘံကိုဘာကြောင့်ပေါ်ဝါပေးတယ်ဆိုတဲ့သဘောမှာထင်ရှားတယ်အတိတ်ဘဝတုန်းကရှင်သူလဘံဟာဩရတကတိုင်းမှာအလေးချင်လုပ်ခဲ့တယ်အဲ့ဒါအကြောင်းရင်းပဲ။ဩရတကတိုင်းပေါ်မှာအလေးချင်းလုပ်တာပဲ။အဲ့ဒီအလေးချင်းနဲ့ဆက်နွယ်ပြီးတော့မြတ်စွာဘုရားကပေါ်ဝါပိုင်းလေးပေးခဲ့တာ။အကြောင်းမဲ့ပေးတာမဟုတ်ဘူး။ယမ်းပေးတာလည်းမဟုတ်ဘူးနော်။ကမ္မထံတစ်ခုကိုပေးထားတယ်။နောက်တစ်ခုကသူကတစ်ခုသောဘဝမှာရှင်မင်းဖြစ်လို့တန်းကြီးကိုလိလိစစ်စေးကြည့်ရှုတဲ့အခါမှာမျက်နာကချွေးတွေပါလေထွက်တော့ဖြူစွတ်နေတဲ့ပွားလေးနဲ့မျက်နာကိုတုပ်လိုက်ပြီးတော့အဲ့ဒီပွားလေးကဖြူစွတ်နေတဲ့ပွားလေးကမျက်နာတုပ်လိုက်တဲ့အခါမှာမဲညစ်သွားတာကိုတွေ့တဲ့အခါစိတ်ထဲမှာတန်ဝေကသဘောလေးပါပြီ။ဩဒီခန္ဓာကိုယ်ကြီးအကြောင်းပြုပြီးတော့အမတန်ဖြူစင်တဲ့ပွားလေးညင်နွမ်းသွားရပါလားလို့ဆိုတဲ့တန်ဝေကစိတ်လေးအဲ့ဒီတန်ဝေကစိတ်လေးကအဲ့ဒီချိန်ကဖြစ်ခဲ့တဲ့တန်ဝေကစိတ်လေးကိုမြတ်စွာဘုရားကရှင်သူလဘံဘုရားရောက်တဲ့အခါကျတော့ဝိပဿနာဉာဏ်နဲ့ဆက်ဆက်ပေးခဲ့တယ်လို့ဒါကြောင့်မို့လို့အရေးကြီးတဲ့မှန်ကန်တဲ့အတွေးလေးတွေဟာတာမန်ကြည့်မယ်ဆိုလို့ရှိရင်တန်ဖိုးမရှိဘူးလို့ထင်ရတော့ထင်ကြရပေမဲ့လို့တကယ်တန်ဖိုးရှိတာနော်တရားလူတရားမြတ်ရဖို့ဘလောက်အထောက်အကူဖြစ်သွားတယ်လဲဆိုတော့ဒီဝိထုကသက်တည်ပြနေတယ်တဖူးချွေးတုံးလို့ပဝါလေးမဲသွားတာကြည့်ပြီးတော့ခန္ဓာကိုယ်ရဲ့အပြစ်ကိုမြင်လိုက်တဲ့အမြင်လေးဟာဝိပဿနာဉာဏ်ဘက်ကိုရှင်းသူလဘံဘဝကြတော့ဥတီသွားနိုင်တယ်ဒီအတွေးလေးဟာ
Now the good Sasa Lupia Ome Alun Jabu Yalime, Pinseka Ponas and Imonasa. Pekavi Vidura Lunalo de Kama, Uja Lolo, Pinseka Ponado Corn, Name Peter, Ponas and Imona. Yes, of Yan and Tweeka, Diamorum, yes of Yaga. Through dress, I can only reach a lady come, A day go along. Nama rupa so there's a long go through, changing jagged, every single long day, yin bandit, and yin needy, trimly absent. Beku so that Beluhama, Beku look, call the lay look, so that may go move, she there come. Yes, of Yaga. Nanyu Poma, a swell lankin at Bokum Yu, Beku Corel. Nanyu ne Sessa Bido, hope you like there come up. Befu Yataja. Oh, Daleme, a date jongu, jong jule, deku, chibule, yoa. A Yamolo, the ma adinian sura. Lama Amin Biome solution, they be up. As him and me, Mulu, Tiabi, Melu. Yes, of the Anne, do it, Kajaro, Emma Dama, Tauku, she did, the look my am for, no? Yahi, Tauku, she did. She yabaru, what to would she like, Umla? Yet that the hitaru. A day go out of Adua. Nayi Kisama, me the jury, Longango. ကုသိုလ်ဖြစ်လောကငယ်ကြတဲ့တငယ်ချင်းတစုပဲလို့တိတ်ွားတော့ကအေးကိုယ်ွယ်ရမဲ့တဲ့လူတွေပိုက်ဆံပဋ္ဌာန်းနိုင်တဲ့လူတွေအဲ့ဒီပုဂ္ဂိုလ်တွေရဲ့နာယေကိစ္စပေါ်လာတဲ့အခါကျလို့ရှိရင်သူတို့ကအခမဲ့ကူညီပြီးတော့မိတ္တဇုပေးခဲ့ကြမိတ္တဇုပေးရင်လူတွေကောင်းကောင်းမိတ္တဇုပေးရင်ကနေပြီးတော့အတုပကံပဋ္ဌာန်းစိတ်ထဲမှာထင်မြင်လာခဲ့ကြ ခန္ဓာကိုယ်ကြီးရဲ့မတည်မြဲပုံရောစရာကောင်းပုံဆက်စုပ်စရာကောင်းပုံမတည်တဲ့ပုံဆိုတာတွေကိုလက်တွေ့အားဖြင့်သူတို့သိမြင်ခဲ့ကြတယ်စိတ်ထဲမှာဖြစ်ပေါ်ခဲ့ကြတယ်အဲ့ဒီစိတ်အစဉ်လေးကတွေ့ရသူတို့ရဲ့ဘဝတစ်ခုမှာဘဝမှာအင်နာဂျီအနေနဲ့စုပြီးဆောင်းပြီးတာဖြစ်လို့ယသတ္ထေသာဘဝရောက်တဲ့အခါကျတော့ ที่ดีใส่เลี้ยงเปลี่ยนบ่ล่ะบ่โหจิล่ะเจตตะทีตาสรว่าอรันชันตาเนี่ยมีบ่าริกาคิ้วใส่เนี่ยญาณโลกอมยุสมีฤทธิ์ที่หมกแต่ตุริยาฤทธิ์เนี่ยอโซฤทธิ์อกฤทธิ์เนี่ยตุ้ยแซ่ไอ้มาเว้ยตุ๊ก็เปี่ยวๆนี้เนี่ยฤทธิ์พี่รอไอ้เปี่ยวตั้วได้ขาจ้ะรอตีจะหมกจะได้ผีๆได้อมยุสมีฤทธิ์เนี่ยก็ลงไอ้เปี่ยวกองญา ญาติเจอตัวโนล่ะได้อาการจ้ะไอ้นี่จ้ะฤาฤาจิตะชั่วก็เลยหาล่ะห่าวပြီးတော့ไอ้นี่ล่ะแล้วปามาบ่นี่อยู่สระမျိုးสูงมั้ยบ่ตะจี้เพี้ยบิไอ้นี่ล่ะแล้วปามาบ่เอ้ยไอ้นี่เนี่ยอตินตระณีကိုမြင်လိုက်တဲ့အခါကျတော့ခုနကတုံးကသူသေးကောင်းနေအတိတ်ဘဝတစ်ခုလုံးက ดูนี่ก็มีติ้งจุขึ้นได้อนิจฉาฤทธิ์เนี่ยเปลี่ยนสัสสะมิตัวได้ไอ้ขาจ้ะตานวีฆะเนี่ยอศีอวะติดจี้ตัวจี้ตัวนี่ด้วยจ้ะไอ้มาเย็ดติรู้สึกไม่ใช่เว้ยเนี่ยไอ้งั้นนี่ถั่วขวนตัวได้พญาเนี่ยตัวตุ้ยโลกยีอ่ะซ้อไล่ตาซ้อไล่ตา อุปัฏฐุตตังวะตะโลกอุปัฏฐะตังวะตะบอกว่าทุกข์อนิจจังขันธ์ญาณนี้ดีทุกข์ยีก็เป็นรูปมะแลหรือญีตั้วพี่แล้วถั่วขวนตั้วพญาเนี่ยด้วยเนี่ยเตียธรรมนาหรือยานะဖြစ်ตัวได้หมดล่ะอะนี่กุตุริยะเนี่ยเนเนกุตุริหมดบวชมาสัสสะไปได้ตบอฤดูเปล่าๆเนาะอะกูเนี่ยก้องมีศีลสุรบังก็บวชไปได้ไปได้ซะอะเต็งเนี่ยเสร็จพี่แล้วไปดาดูไล่ก็ไปดาไม่เข้ากู ရှင်စုရဘံကိုဘဝဖြူဖြူလေးပေးလိုက်တာဟာအတိတ်ဘဝတုန်းကဘဝလေးပေါ်မှာဒီလိုအဖြူဩရတာကတိုင်းကိုလေးချင်းခဲ့ဘူးတဲ့လေးချင်းပြီးတော့ဇာမေညင်းနေရခဲ့တဲ့ဘဝတစ်ခုရှိခဲ့တယ်။
အဲ့ဒီဘဝကအရှင်အဝါတွေကိုမြတ်စွာဘုရားကဆုစီပေးလိုက်တာနော်ဆုစီပေးလိုက်တော့ဒီဖြစ်ဆုနေတဲ့ဘဝလေးပေါ်မှာကြည့်ဒီဘဝဆိုတဲ့အဖြူရောင်လေးပေါ်မှာအာယုံကိုစိတ်ကိုလေ့ကျင့်ပေးတာအဖြူအာယုံလေးပေါ်မှာစိတ်ကိုလေ့ကျင့်ပေးတာဘဝယူလေးကိုရှေ့အချာကြပြီးတဲ့အခါသူပွားပြူလေးကိုအဖြူရောင်လေးကိုစိုက်ပြီးတော့ကြည့်တယ်။ဇာလူပြောရင်ဩရဒကတိုင်းရှုတယ်ပေါ့။အဖြူလို့စိတ်ထဲကမှတ်ပြီးတော့နေတယ်။အဲ့လိုမျက်စိကနေဖွင့်ပြီးတော့အဖြူအာယုံလေးကိုမျက်စိနဲ့မှတ်နေတာဟာဒါပရိကမ္မနိမိတ်လို့ခေါ်တယ်။အာယုံနိမိတ်တစ်ခုကိုယူနေတာတဲ့။စိတ်ကိုဗာနဲ့လေ့ကျင့်နေတာတော့အာယုံနဲ့လေ့ကျင့်နေတာတဲ့အဲ့ဒါလည်းပဲစိတ်ဖြစ်စဉ်တစ်ခုတည်းမှာပါဒါတာမန်နဲ့မရဘူးရိုးရမဟုတ်ဘူးဒါကြတော့အာယုံကိုစိတ်နဲ့လေ့ကျင့်တာကြည့်အဖြူဖြူနဲ့လေ့ကျင့်နေတဲ့အခါဒီသူလေ့ကျင့်နေတဲ့အာယုံလေးဟာပရိကမ္မနမိတ်တဲ့ပြင်ဆင်ပြီးတော့ထားတဲ့အာယုံကလေးတစ်ခုပေါ်မှာစိတ်ကိုပြင်ဆင်လေ့လာနေတာလေ့ကျင့်နေတာအဲ့ဒီလိုလေ့ကျင့်လိုက်တဲ့အခါကျတော့မကြာခင်ပဲအဖြူအာယုံလေးမှစိတ်အဖြူအာယုံလေးဟာစိတ်ထဲမှာဆွဲထင်သွားပြီစိတ်ထဲမှာဆွဲထင်သွားတယ်ကမရာနဲ့ရိုက်ပြီးတော့ယူလိုက်တယ်လို့ပဲပုံလေးကဆွဲထင်သွားအဲ့ဒီဆွဲထင်သွားတဲ့စိတ်ထဲမှာဆွဲထင်သွားတဲ့အာယုံလေးကိုကျတော့ဥက္ကဟနမိတ်လို့ခေါ်တယ်ဥက္ကဟနမိတ်လို့ခေါ်တယ်မျက်စိကကြည့်စရာမလိုခုနကမျက်စိကကြည့်နေတဲ့အချိန်ကျတော့ဝိသိစိတ်နဲ့ပြောမယ်ဆိုလို့ရှိရင်ဘာလို့သက္ကုဒ္ဒရာဝိသိစိတ်တွေဖြစ်တယ်ဟုတ်ကဲ့သက္ကုဒ္ဒရာဝိသိစိတ်တွေဖြစ်တယ်အဲ့ဒီဇောစိတ်တွေကအဖြူအာယုံပေါ်မှာအာယုံပြုတ်ပြီးတော့နေတယ်အေးဇောစိတ်တွေအချိန်ချင်းဖြစ်လိုက်လို့စိတ်ထဲမှာဆွဲထင်သွားပြီဖလင်ထဲမှာရုပ်ပုံလေးတဘောခုဒီရှိတဲ့ချစ်ပြားထဲမှာရုပ်ပုံလေးထင်သွားတယ်လို့ထင်သွားပြီဆိုတဲ့အခါကျတော့ဥက္ကဟနမိတ်ဆိုပေါ်သွားပရိကမ္မနမိတ်ပေါ်မှာလုံနေတဲ့တမာတိကပရိကမ္မတမာတိလို့ခေါ်တယ်။မျက်စိနဲ့ကြည့်ပြီးတော့မှတ်နေတာ။စိတ်နဲ့မှတ်နေတာ။စိတ်ကိုအဖြူအာယုံပေါ်မှာအလုံးလုံးနေတယ်။လေ့ကျင့်ပေးနေတယ်။လေ့ကျင့်ပေးနေလို့စိတ်ကစွဲပြီးဆိုလိုက်တာနဲ့တိုင်းနဲ့ဥက္ကဟနမိတ်စိတ်နဲ့မှတ်ထားလိုက်နိုင်ပြီ။အဲ့ဒီအာယုံကိုစိတ်ဆွဲနဲ့မှတ်ထားလိုက်စိတ်ထဲမှာရောက်သွားပြီဆိုတော့ခုနကလေ့ကျင့်နေတဲ့အာယုံတဲ့ပူပြီးတော့ပြည်ပြင်းလာတယ်ပြည်ပြင်းလာပြီးတော့စိတ်တည်ငြိမ်မှုတွေကလည်းပူရလာတယ်အာယုံနဲ့စိတ်ကိုလေ့ကျင့်တာနော်တာမမြင်တော့အမြင်ပဲလေလူတွေမျက်စိဖွင့်မျက်စိရှိတဲ့လူတွေမြင်နေကြတာပဲဟိုအမြင်ဒါမြင်တာပဲမျက်စိကဟောအခုကလေ့ကျင့်ယူလိုက်တာဆိုတော့ပရိကမ္မနမိတ်ပေါ်မှာပင်ကိုနမိတ်ပေါ်မှာလေ့ကျင့်လိုက်တဲ့အခါဥက္ကနမိတ်ရလာပြီတမာတိလေးနဲ့တော့တီးလာပြီအဲ့ဒီဥက္ကနမိတ်ကိုထပ်ပြီးတော့စိတ်ကိုလေ့ကျင့်ပေးလိုက်တဲ့ဥက္ကနမိတ်ဆိုတာနမိတ်ဆိုတာအာယုံကိုပြောတာပါပဲစိတ်ထဲမှာဆွမ်းမှတ်ထားတဲ့အာယုံပေါ်မှာထပ်ပြီးတော့လေ့ကျင့်ပေးလိုက်တဲ့အခါကျတော့ဘာဖြစ်လာတော့ဆိုလို့ရှိရင်ပင်ကိုအာယုံလည်းမဟုတ်တော့သူပင်ကအာယုံနဲ့ဆက်နွယ်လာပြီးတော့အချိန်ဤပြောင်းလဲလာတဲ့စိတ်ထဲမှာထင်ဟပေါ်လဲလာတဲ့အာယုံတစ်မျိုးပေါ်လာတယ်အလားတူအာယုံတစ်ခုပေါ်လာအဲ့ဒါကိုပฏิဘာခနမိတ်လို့ခေါ်တယ်အလားတူပေါ်လာတဲ့အာယုံခုနတုန်းကမျက်စိကနေချိန်ပြီးတဲ့အာယုံကိုပရိကမ္မနမိတ်လို့ခေါ်တယ်နော်မျက်စိဖွင့်ပြီးတော့မျက်စိနဲ့မှတ်နေတာစိတ်နဲ့မျက်စိနဲ့တွဲဖက်ပြီးအလုံးလုံးနေတာပရိကမ္မနမိတ်မျက်စိအကူအညီမယူတော့ဘဲနဲ့စိတ်ထဲမှာဆွဲထင်နေတဲ့အာယုတစ်ခုပေါ်မှာလှုပ်လှုပ်တာကိုဥက္ကဟနမိတ်အဲ့ဒီဥက္ကဟနမိတ်ဟာနောက်ပိုင်းကျတော့ပြောင်းလဲလာတဲ့အခါကျတော့ပฏิဘာကနမိတ်ပฏิဘာကနမိတ်ဖြစ်လာပြီဆိုလို့ရှင်အဲ့ဒီပฏิဘာကနမိတ်ဒီပင်ကိုယ်တက်ပို့ပြီးတော့တောက်ပြောင်လာတယ်ထင်ရှားလာတယ်ပို့ပြီးတော့ကလျာဖြစ်လာအဲ့ဒီပฏิဘာကနမိတ်ရောက်တဲ့အခါကျတော့ဇန္နနိကန္တတဲ့တမာတိစွမ်းအားရလာပြီလို့ဆို
อายุเนี่ยเสกกูเลี้ยงนะเนาะสันนักกะละเนี่ยตะมารีซ้อนอ้าฤยาล่ะพี่ไอ้ตะมารีซ้อนอ้าฤอูแท้ตู้เมียนพี่တော့ทิ้นละเนี่ยปฏิบัติก็อายุหมดมาทัดเส้นพี่တော့เส้นเส้นไม่เปลี่ยนเลี้ยงไล่ได้ไอ้คาจะรู้บายาตัวรู้สึกไอ้ปฏิบัติก็นี่ไม่บ่มาปฐมสันสุดิปฐมอเส้นยောက် ดาบิปรมาสันสุเรปรมาสันยောက်ตัวรู้สิอฉีนี่ก็บ่รู้สิโดนรู้สิเอริปริวาณะนวิสุเรทุษันเนี่ยใส่แท้มาป้อล่ะเดปริวาณะนวิอายุ4บ่มาปูพี่แล้วฉีลิ้นเปลี่ยนตาเดตมะรีซ้อนอ้าฤใส่ซ้อนอ้าฤป้อล่ะเดเอริอายุ4บ่มาตวยณีเดอตวยใส่ฉิเดวิเตโลขอมั้ย ไอ้อายุนี้พอมาอเมรันยีเว้ณีได้วิสาระสุราชื่อมั้ยไอ้อายุนี้พอมาจินัดณีได้ปิติสุราชื่อมั้ยกูย่อใส่บ่านักกุศลอีจันณีได้สุดะทุกข์สุราชื่อมั้ยเอ้ติญญ์ณีได้สึกกะเล้หาไอ้อายุพอมาใหญ่ทวาพี่แล้วเบี้ยกูช่วยไม่ยาเว้ณีที่อายุตะคูเด้มาเว้ไส้กะไส้พี่แล้วอายุเนี่ยไส้เนี่ยหา ตวยกัดท้าดะลุอ๋อสุปังกลูเนี่ยกัดท้าไล่ดะลุกัดตัวอายุเนี่ยใส่เนี่ยตวยกัดพี่แล้วยัดนี่ดะลุผิดตัวเอกกัตตาปองไล่ได้ไอ้คาจ้ะรอวิเตยะวิสาระยะปิติยะทุกขะยะเอกกัตตาอ๋อดีงาวายูนิตี้ผิดตัวพี่ฮาร์โมนีผิดตัวพี่ตะแก่กูดีงาคู่หา หันเจ็ดนี่เนี่ยสุบ้องบีที่อายุนี้เนี่ยลุ้มๆนี่ไปဆိုလို့ရှင်အဲ့ဒီလိုအလုံးလုံးနိုင်အောင်ဘာတွေကဘာတွေစိတ်ကိုလေ့ကျင့်တဲ့အခါဘယ်အရာတွေကင်းသွားတော့ဆိုတော့ဝိဝိစေဝကာမေဟိအာယုံမျက်စိကမြင်ရတဲ့အာယုံနားကကြားရတဲ့အာယုံနှာခေါင်းကနမ်းရတဲ့အာယုံ တရားကလေရတဲ့အာယုံခန္ဓာကိုယ်ကထိတွေ့ရတဲ့အာယုံတို့ဆိုရင်ဒီအာယုံတွေပေါ်မှာခံစားခြင်းနဲ့စိတ်ဆင်းဟာလောကပြတ်တော့ပါမရှိတော့ကာမလူခြင်းစရာအာယုံတွေပေါ်မှာလူခြင်းနေတဲ့လောဘနဲ့ဖြစ်ပေါ်လာတာဒီမရှိတော့ဘူးလို့ဆုံးလို့ရတယ်အဲ့ဒါဟာဒီခံစားခြင်းနဲ့စိတ်တွေမျက်စိနဲ့ကြည့်ခြင်းနဲ့နားကကြားခြင်းနဲ့နှာခေါင်းကနမ်းရှူခြင်းနဲ့လျှာကလျက်ခြင်းနဲ့ ခန္ဓာကိုယ်ကထိတွေ့ခြင်းနဲ့ဆိုတော့အဲ့ဒီလောဘနဲ့ရှင်တွဲပြီးတော့ဖြစ်ပေါ်နေတဲ့ပြင်းထန်တဲ့ဆန္ဒတွေကာမေဆန္ဒလို့ခေါ်တယ်။ဒီဆန္ဒပေါ်ဆင့်ဆွယ်ပရက်ရှာ။စိတ်ရပျော်မွေ့စရာတွေပေါ်မှာလိုချင်နေတဲ့ဒီကာမေဆန္ဒဆိုတဲ့ကာမတရားလောဘချုပ်ငြိမ်းသွား။ဘယ်သူတွေကချုပ်ငြိမ်းအောင်လုပ်လိုက်လို့ဆိုရင်ခုနက อายุนี้ประมาณติญญ์ในสิทธิ์วิเตวิสาระปิติทุกขังเอกกตะဆိုတဲ့ဇံအင်္ဂါ၅ပါးပေါ်လာလိုက်တာနဲ့တပြိုင်နက်အဲ့ဒါဟာလောင်မြိုက်ပြစ်လိုက်တယ်လို့ပြည့်စည်သွားပြီအဲ့ဒီစိတ်မလာတော့ဘူးလို့ဆိုအဲ့ဒီစိတ်တွေကနေလွတ်ထွက်သွားအဲ့ဒါတွေမကဘူးဘာတွေလွတ်ထွက်သွားတော့ဆိုရင်ကြံတဲ့နေဝရဏတွေဖြစ်တဲ့ ญาบาราဆိုတာအာယုံပေါ်မှာအလိုမချမှုဆိုတာလည်းမရှိတော့ဘူးမရှိတော့ဘူးဌိနမိတ္တာဆိုတဲ့စိတ်ကိုတွန့်ဆုတ်စေတဲ့ဟာတွေလည်းမရှိတော့ဘူးပုဒိစ္စကုတ်ကုဆာလို့ဆိုတဲ့စိတ်လေလွဲ့နေတာတွေလည်းမရှိတော့ဘူးပူပန်မှုတွေလည်းမရှိတော့ဘူးဝိသိကိစ္စဆိုတဲ့တန်တရားလည်းမလာတော့ဘူးဆိုလိုတာကကုသိုလ်စိတ်ကိုဆုတ်ပိတ်တတ်တဲ့နေဝရဏတရားတွေအားလုံးဟာရပ်ဆိုင်းသွားတယ် ไอ้ยัดไส้ตั้วลุยะละเดชันนาทุกข์วิเวกะสปิติทุกข์โหลเดี๋ยวเราขอวิเวกะวิเวกะဆိုတာလွတ်သွားလို့ကာမဂုဏ်စိတ်တွေကလွတ်သွားတယ်ဇာဘာရဆတဲ့နေဝရဏတရားတွေကလွတ်သွားတယ်အကုသိုလ်အတွေးတွေလုံးဝပြတ်တောက်သွားတယ်အဲ့ဒါတွေကနေကင်းစိတ်လွတ်မြောက်သွားသည့်အတွက်ကြောင့် วิเวกะสะไอ้กินลดตัวหมู่จองผิดปอล่ะเดปิติทุกข์เด
ဆိတ်ထဲကချမ်းဆိတ်ထဲကနေပျော်ရွှင်ပြီးတော့ကိုချမ်းသာဆိတ်ချမ်းသာခံစားနေရတယ်တဲ့လို့ဆိုလို့အဲ့ဒါပထမဆုံးစိတ်ကိုလေ့ကျင့်လိုက်ရင်ဒီအဆင့်ရောက်သွားတယ်အဲ့ဒီဒုက္ခမျိုးကပြောတယ်မဟုတ်ဘူးတကယ်လေ့ကျင့်စနစ်တကျလေ့ကျင့်လို့ရှိရင်လေ့ကျင့်တဲ့ပုဂ္ဂိုလ်တွေလက်တွေ့ရသွားကြတာဒီညောင်များစွာရှိတယ်ပေါ့အခုကမှပါပြီလို့ဒီလိုဟာတွေမရတာတော့ဆိုလေ့ကျင့်မှုတွ
当我阿有谁的也乱不不给集团的集团的你这样当我阿有阿的心也不免了的你哭啊当我阿有你也不免了的如今是阿的免了的这样如今的谁的也不免了的我一直都给他们找找嘛我一直也得大的嘛说都行ดูเรียช่องละเราลงลงบีช่องละเราไทยซานี่จ้ะมาแล้วมาไม่ใช่เอเซซีเว้ยเนาะไอ้คิดตรงอ่ะดับบูแล้วไม่ใช่ดับบูไม่ใช่တော့ดับบูด้วยคงจะเสียไม่ใช่ลีดิโอแล้วไม่ใช่แคสเซ็ตแล้วไม่ใช่ทีวีชั่นแล้วไม่ใช่ไอ้ด้วยคงจะเสียบาตะคู่มาไม่ใช่မျိုးဆိုတာလည်းမရောက်ဘူးကားစီးဖို့ဆိုရယ်ဆိုတာလည်းသူတို့စိတ်ထဲမှာမရှိဘူးဟုတ်ကဲ့လားကျင်းတိုင်ကိုင်းလုံကလုပ်ပြီးတော့ကိုင်းလေးတိမ့်ပြီးအိမ်ပေါ်မှာဆန်တို့ပဲလို့တင်ထားပြီးတော့အချိန်တန်သမင်းလေးချက်စားပြီးကြံတဲ့ချိန်ကအားနေကြတယ်။ဘုံကြောင်ဆုံးဖို့ချိန်ပို့မယ်။ဒီပြင်ချိန်ကအားနေကြတယ်။ဘာမှဒီပြင်လိုတာလည်းမရှိဘူး။မြို့မသွားရတဲ့အတွက်ကြောင့်မြို့ပေါ်ကအထူးဆန်းပစ္စည်းတွေလည်းဘာမှလိုချင်စရာမရှိဘူး။မြင်မှမမြင်တာ။ရင်မမမြင်ဘူးဆိုတော့လိုချင်စရာလည်းမရှိဘူးကြားလည်းမကြားဘူးဆိုတော့လိုချင်စရာလည်းမရှိဘူးမြို့ဆိုတာဝေလာဝေးရွာနန်းကြီးချင်းဟိုနန်းဒီနားရွာ၂ရွာ၃ရွာဟိုဘက်ရောက်ဘူးလားမဟုတ်ပဲအဲ့ဒီခေတ္တကဆိုလို့ရှိရင်မြို့ရောက်ဘူးတဲ့လူဟာတယောက်တည်းပဲရှိတယ်အဲ့ဒီရွာမှာမြို့မရောက်ဖဲနဲ့လူဘဝအဆုံးသတ်သွားတဲ့ပုံကိုအများကြီးပဲအဲ့ဒါဆိုလို့ရှိရင်တကယ်ကိုတောချပြီးအဝေးကြီးလာလို့ဆိုတော့မဟုတ်ဘူးမန္တလေးမြို့နယ်မိုင်50လောက်ပဲဝေးတယ်တကယ်တော့မန္တလေးမြို့နယ်မိုင်50လောက်ပဲရှိတယ်နော်ခုခေတ်ဆိုရင်မိုင်100လဲသွားတာပဲမိုင်200လဲသွားတာပဲ300 400လဲသွားတာပဲဟုတ်ကဲ့အေးမြင်းစရာအာယုန်တွေမရှိတော့လိုချင်စရာလောဘတွေကလည်းနည်းမသွားဘူးလားအေးခုခေတ်ကျတော့မဆုံးနိုင်ဘူးအဲ့ဒီတော့ကတော့နော်ကိုခင်ကိုပေါ်သူများယူစားသူများခင်အပေါ်ကိုယူစားအေးပြောင်းမှုလို့ပဲလို့ဆိုတော့ပေါ်လာတဲ့အချိန်ဆိုဟိုခင်ကအရင်ပေါ်ရင်ဟိုခင်ကယူစားရောင်းစားတာဆိုတာမရှိဘူးရောင်းစားတာမရှိဘူးသူခင်ပေါ်သူစီရစားကိုခင်ပေါ်ကိုစီရစားနဲ့လူရည်ညင်ညွတ်ကြတယ်အဲ့ဒီအချိန်ပိုင်းလေးကဒီတို့အချိန်ပိုင်းလေးကိုဘုန်းကြီးတို့တွေမိလိုက်သေးတယ်ပေါ်ပြန်တွေးကြည့်လို့ဆိုလေရှင်မိရလည်းမရှိတော့ညာလာတာပြီဆိုရင်အလုံးပြောစရာကောင်းတယ်။လာကလေးနဲ့ပဲနေရ။အဲ့တော့လာလေးနဲ့ဆိုမိငိမ့်စရာတော့မရှိဘူး။သို့တော်တခါလေးတိမ်မဲကြီးကလာကိုလာလာဖုံးတတ်တာလေးတော့ရှိသေးတယ်။မြို့မှာမိပြတဲ့လူတွေခံစားရတယ်လို့နေမှာပဲ။တိမ်မဲကြီးကလာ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 ဖုံးတဲ့အခါကျတော့မှောင်သွားတယ်နော်။ဓမ္မီဆိုတာလည်းမရှိဘူးဒီလိုပဲနေကြတာ။ဟောလူချင်းစရာနဲ့အလုံးနဲ့ပဲချိန်ပိုင်းလို့ဆိုရင်ဗမာပြည်ဟိုနိုင်ငံတကာမှာဒုတိယကမ္ဘာစစ်ကြီးဖြစ်ကနေလို့လှုပ်နေတဲ့အချိန်ပိုင်းပေါ့1940 1940ပြည့်ပတ်ဝန်းကျင်40ရဲ့ဒီဘက်ပတ်ဝန်းကျင်အဲ့ဒီလိုသူကနောက်ပိုင်းကျတော့ခက်မကောင်းတဲ့အချိန်တွေမျိုးရောက်လာကမ္ဘာကြီးကဒုတိယကမ္ဘာစစ်ဖြစ်သွားဒုက္ခရောက်ကြလူတွေဘုန်းကြီးတို့တွေဆယ်နှစ်သားစကိုင်းတောင်ရောက်သွားတယ်။တောရွာနေပြီးစကိုင်းတောင်ရောက်သွား။အေးစကိုင်းတောင်ကအခုချိန်နဲ့ရှင်ကြီးလိုက်မယ်ဆိုလို့ရှိရင်အဲ့ဒီအချိန်တုန်းကအေးချမ်းတဲ့အရသာနဲ့အခုချိန်ကအရသာနဲ့အမတန်မှကွာခြားတယ်။အဲ့ဒီတုန်းကစကိုင်းတောင်ဆိုတာလူတယောက်သွားလာတဲ့လမ်းကလေးတွေပဲရှိတယ်။ဒီစကားပင်ကြီးတွေကမိုးလို့တမ်းပင်ကြီးတွေတဟပင်ကြီးတွေကမိုးလို့
ူသွားเสียကြောက်ကလေးတွေခင်းထားတဲ့လမ်းကလေးတွေကနေဖြတ်တယ်ရ။ဘာတွေရှိတုံးဆိုရှင်ကလေးတွေတို့ငှက်ကလေးတွေတို့ဒီကောင်လေးတွေပဲရှိတယ်။ဘယ်နေရာသွားတော့ကိုယ့်ခြေစလုံးအာခိုးနဲ့ကိုယ်သွားကြ။ဖရာတဆူနဲ့တဆူသွားဖူး။တိတ်ဆိတ်ငြိမ်သက်စခိုင်းတောင်ကြီးတစ်ခုလုံး။ညနေနေဝင်ရည်တယောက်ဆိုလို့ရှိရင်ချက်သစ်တွေဟောက်တဲ့အတန်ကြာစခိုင်းတောင်မှာခွေးတောင်မှာမနေရဲဘူး။အဲ့ဒီတော့ကခွေးရှင်ရကြချက်သိက္ခာလာဆွဲသွား။ဘာရီရှိတော့ဆိုတောကြောင်တွေရှိတယ်။နေပါဆိုရင်အဲ့ဒီရှင်ကလေးတွေတို့ငှက်ကလေးတွေတို့ဒီတံပဲကြာ။တကယ်ကိုတိတ်ဆိတ်နေတဲ့။ဒီကနေ့စကိုင်းတောင်သွားကြည့်လို့ရှင်။ဟိုနားကလောက်စပီကာဖွင့်တယ်ဒီနားကလောက်စပီကာဖွင့်တယ်။စူညံပြီးတော့တချင်းတန်တွေကတချင်းတွေကလည်းအမျိုးမျိုးဖွင့်တယ်လေ။တခါတော့ဘုရားဘော်ကဖွင့်လိုက်တဲ့တခြင်းကဘာတခြင်းများအောင်ပြီကိုကိုရေယူပြီယူပြီဆိုတဲ့ချက်ပေါ့အဲ့လိုဟာတွေအခုခေတ်ကလွှမ်းမိုးသွားပြီဆိုတော့ဝိဝေကဇပိဋိတုခကင်းစင်မှုရဲ့ချမ်းသာဆိုတာဘယ်သိတော့မှာတော့သိနိုင်ပါအောင်မလားเออไอ้ฉานาမျိုးကိုမသိတော့ဘူးလေ။နှစ်ချက်လေးကိုနားရက်တက်ပြီးတဲ့အခါကျတော့ဟုတ်လား။ဂျင်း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 ဆိုတာ ਨੇ ဒူးတကူလုံးလှုပ်နေတဲ့ฉานาทุกข์ပဲ။ไอ้ฉานาทุกข์ပဲခံစားနေကြမှာပဲ။ไอ้ฉานาทุกข์ ਨੇ အမတန်ကွာခြားပြီးတော့တိတ်ဆိတ်ငြိမ်သက်လာတဲ့ฉานาทุกข์ဆိုတာစိတ်ကိုဟောတယ်လို့စနစ်တကျအာယုံနဲ့လေ့ကျင့်ပြီးလို့ရှိရတာ။အဲဒီမှာစိတ်ဖြစ်ပုံကဘယ်လိုစိတ်ဖြစ်တုံးဆိုလို့ရှိရင်ဇာစိတ်ဖြစ်လာပုံလေးကိုစိတ်အစဉ်နဲ့ဆက်ပြီးတော့ပြောရမယ်ဆိုလို့ရှိရင်ခုနကအလွန်ထူးခြားလာတဲ့လေ့ကျင့်ထားတဲ့အာယုံလေးပုံမှာပရိပါကဤပရိကမ္မနမိတ်ပရိကမ္မနမိတ်ကတဆင့်ပြောင်းလာတဲ့ဥက္ကနမိတ်ဥက္ကနမိတ်တဆင့်ပြောင်းလာတဲ့အခါပရိပါကနမိတ်အဲ့ဒီပရိပါကနမိတ်ပေါ်မှာစိတ်ကလေးငြိမ်သွားလို့ရှင်ဇံရသွားတယ်ဇံရသွားတဲ့စိတ်အစဉ်ဟာဘယ်လိုဖြစ်လာသလဲလို့ဆိုရင်အဲ့ဒီအာယုံပေါ်မှာနောက်ဆုံးဖြစ်တဲ့စိတ်ဖြစ်စဉ်တွေကဘယ်လိုလာတော့ဆိုရင်အဲ့ဒီအာယုံပေါ်မှာမနောဒရဝိဇံဆိုတဲ့စိတ်လေးကတကားကိုဖွင့်ပေးလိုက်တယ်ဖွင့်ပေးလိုက်တာနဲ့တပြိုင်နက်တဏ္ဏဖြစ်နေကြကာမဇောတွေမဟုတ်ခဲနဲ့ထိုကာမဇောတွေနဲ့အလွန်ဆန့်ကျင်တဲ့ဒီပฏิပါကနမိတ်ဆိုတဲ့အာယုံလေးပေါ်မှာဘာဖြစ်လာတော့ဆိုရင်ပရိကံမာဆိုတဲ့ဇောစိတ်ကလေးအရင်ဝင်လာပြင်ဆင်မှုလေးဝင်လာပြင်ဆင်မှုလေးဝင်ပြီးတဲ့အခါကျပရိကံပြီးတော့ဥပ္ပစာရဆိုတဲ့ဇောစိတ်ကလေးဖြစ်လာတယ်။ဥပ္ပစာရဇောစိတ်ကလေးချုပ်သွားတာနဲ့တည်းနဲ့အနုလောမဆိုတဲ့ဇောစိတ်ကလေးဖြစ်လာတယ်။အနုလောမဆိုတဲ့ဇောစိတ်ကလေးချုပ်သွားတာနဲ့တည်းနဲ့ဂုတ္တဘူးတဲ့အနယ်တစ်ခုကိုပြောင်းလိုက်လိုက်ပြီးကာမအနယ်ကနေပြီးတော့မဟကုဆိုတဲ့မြင့်မြတ်တဲ့အနယ်ကာမဂုဏ်အာယုန်တွေကနေဖြောက်ပြီးတော့ဟိုဘက်ကိုဖြတ်ကူးလိုက်ပြီးလို့ဆိုတဲ့အဓိပ္ပာယ်ရတဲ့ခွတ်တဘူးဆိုတဲ့ဇောလေးဒီဇောလေးတွေကဘယ်သူတုံးဆိုလို့ရှင်မဟာကုသိုလ်စိတ်ညာဏတံမြေစိတ်၄ခုပဲအဲ့ဒီမဟာကုသိုလ်ညာဏတံမြေစိတ်၄ခုလေးတွေကိုနာမည်ပေးထားတာမဟာကုသိုလ်ညာဏတံမြေစိတ်ဇောလေးဟာ၄ချိန်ဖြစ်တယ်ပထမဖြစ်တာကိုပရိကံလို့ခေါ်လိုက်တယ်ဒုတိယဖြစ်တာကိုဥပ္ပစ္စဥပ္ပဇာလို့ခေါ်လိုက်တယ်တတိယအကျင့်ဖြစ်တာကြတော့အနုလုံလို့ခေါ်တယ်စတုတ္ထအကျင့်ဖြစ်တာကြတော့ခုထပုလို့ခေါ်လိုက်တယ်နာမည်တစ်မျိုးပေးလိုက်တာနော်သူလှုပ်တဲ့လှုပ်ဆောင်ချက်ကိုကြည့်ပြီးတော့အမည်နာမအတိတ်ကလေးတွေပေးလိုက်တယ်အဲ့ဒီမဟာကုသိုလ်ညာဏတံမျိုးဇောကလေး၄ခါနဲ့ဖြစ်ပြီးတော့ဘာလာတော့ဆိုဇံဆိုတာလေးချက်ချင်းရောက်လာဇံဆိုတာခုနဘာကိုပြောတာတော့ဆိုအတွေ့အလေးတွေဝိတ္တရေဝိสารရေပိဋိရေဒုက္ခရေဧကတတအဲ့ဒီ၅ခုအင်အားစုပြီးတော့ဖွဲ့စည်းထားတဲ့စိတ်တည်ငြိမ်မှုအနေထားတစ်ခုကိုရောက်ရှိသွားတယ်အဲ့ဒီတည်ငြိမ်မှုအနေထားရောက်သွားတဲ့ခါနဲ့တည်းနဲ့ကာမနဲ့ပတ်သက်တဲ့အတွေ့အကြုံလုံးဝငြိမ်းသွားတယ်မလာတော့ဘူးအနန္တကိုမပေါ်နိုင်တော့ဘူးဘယ်တော့မှမပေါ်တော့ကြာပါရနဲ့ပတ်သက်တဲ့အတွေ့အကြုံ
ဒီဝရဏတွေနဲ့ဆိုင်တဲ့အတွေ့အကြုံလုံးချုပ်ငြိမ့်သွားတယ်ပထမဆုံးအချိန်ရတဲ့အချိန်ကျတော့သံစရာလေးကတစ်ချိန်လေးဖြစ်ပြီးတော့ဘဝင်ကြောက်သွားတယ်ထိတ်မထနိုင်တဲ့ဘူးလို့ဆုံးလို့ပေါ့ပထမဆုံးရောက်လိုက်တဲ့အချိန်ကထိတ်မထနိုင်ဘူးအဲ့ဒီကြည့်သံစရာလေးဇောပဲပရိကံဥပ္ပဇာလူလုံးကုတ္တရဘူးဆိုတာမဟာကုတုဇောမဟာကုတုဇောကကာမအနှွယ်ကာမဝဆရစိတ် ဆန်းဆိုရာလေးကြတော့မဟဲကုတ်စေအနှွယ်ချင်းမတူဘူးလို့ပြောတာနော်အဲ့ဒီဆန်းဆိုရာကြတော့အတိမ့်မဲ့လို့ခေါ်တယ်ရရှိလာတဲ့အကျိုးလေးကာမဝဆရစိတ်ဆိုတာကတော့ကိုယ်ဝေးရပါလို့ဒီလိုပြောအောင်ပါပေါ့မာကုတုစိတ်ဆိုတာဝေးရပါလို့ပြောလို့ရပါတယ်ဘာလို့ဆိုရိုးရအပြင်ဖြစ်တယ်ပေါ့ဒါနကောင်းမှုပြုရင်လည်းသူဖြစ်တယ်အတိညာဘာလာလို့ရှင်သီလစောင့်တည်တဲ့အခါသူဖြစ်တယ်ကမ္မထဘာဝနာ
ဥစ္စာနှုတ်လုံးခွတ်တရဘူးလို့လေးချိန်ဖြစ်ပြီးတာနဲ့တကြိုင်နဲ့အစင်းမြင့်တဲ့ဆံဆိုတဲ့ဒီစိတ်ထက်တမျိုးဟာထပ်ပြီးတော့ပေါ်လာတယ်ပေါ်လာပြီးရင်ထိတ်မထားနိုင်လို့ပြောင်းသွားတယ်ပြောင်းသွားပြီးတဲ့ကြောင့်နောက်ထပ်ဟာဒီလမ်းကြောင်းတိုင်းထပ်ပြီးတော့လျှောက်ဒီလမ်းကြောင်းတိုင်းထပ်ပြီးတော့လျှောက်လိုက်တဲ့အခါကျတော့ပြန်ပြီးတော့ဒီအဆင့်ကိုနောက်ချိန်မှာအောင်မြင်လာပြီဆိ
young Titan, I mean, now by a legion yada, he said. Riga Uza, no longer good or good, Ruba, Kama was a rat, Mahagudu, Yanada music, so Lazy, so be an editor, and now a sansura. Then I look, Titan Tayan, then I did his hand in Edu and Niluya, Tain on Luya. But tomorrow, I say, no, Tainomia, the carpet be choked up.Now the Kajalusin, Tabir, Legion. Legion, you are Yale Kajaro. Hala, now you were tained on it, and I tained it, and he long looked Halo Yale. Legion, are you rally? Physical exercise loaded a comma, no yard and away. Mender exercise a legion be you are a little pure. Any sickly wood, and I tain lo yare, and he da tain lo yare.Sansei kalina ni ni. Eta jaro sanwin saare lu pyo jara. Eri san asema mire bogori jara. Kona saali de chong yi yin sanwin saare lu pyo ni jara. No? Alu kalina kuwa sanwin saare lu pyo jara. Pe san ne uweji. No? Tuweji an tuwe ni vito sanwin saare pyo lu pe ya. Kwa ayong de kule woma di nye indiro ni. Sana sore rebega.And he can shoot my people. I don't say that cut me there. The more of your. Then he has in Sanaya, David. Sanjay met you or not the area who long jump here like this, chess him here like this, David. Yeah. Eri Sanazura, blue corner, those in Konaga signing on our unity of China factor. Eri Nagu, pure. Eri Nagu, they trained her like that. Ah, that's a good legend, that's a chessin. I pulled them at one. No?Paramadho yare chai ma zanda chai meche de Dutiya dadiya aungyen dhavi sureka sale thai ne kama Achei ne ma bioro u tanayi japshe me teya japshe me hola Achei solution no bioro miyano u Also leche de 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 ma chai krita dengam shanhai na u Sansei de jivi sale pshane da u dhaha Tuwa Sanwe zani de lu bioro Eri ni amalewe lejengani miyayi lewa. Lejengani miyayi lewa. Eri lejengani lewru sahi tadi di pye la na wati bo lo khore na. Wati bo sara wati bhawa, wati bhawa. Wata sara sahi tadi. Sahi tadi shi ra gu wati bhawa. Pamasakara wati bo sara bhamamati gu wati bo lo piyanai de khajara. Debe ma bo lo gu. Swami Tati Yalang Lejian Yuna. Agatam Wari Le Lejian Awe Mola. But Lejian Wene Swami Yalang Mo Udruma Amye Lejian Yaya. Ela Lewe Zangwen Zare Bogwa Le Lejian. Lejian Ne Kama Awisana. Kanali Sinjin Yone. Amyan Sinjin Lo Yare. Nisani Seha Tole Lang Lejian Beare. Tama Bisana.
ကိုယ်ဝိဇ္ဇာတဲ့အချိန်မှာဖြတ်ခနေဝိဇ္ဇာလို့ရအောင်လေ့ကျင့်ရတယ်။တမာပိစ္ဆနာအဝိဇ္ဇနာတမာပိစ္ဆနာအဋိဌာနကိုယ်စိတ်ထဲမှာပိုင်းခြားထားတဲ့အချိန်တိုင်းလုံးလို့ရအောင်လုပ်ရတယ်အဋိဌာနအဝိဇ္ဇနာတမာပိစ္ဆနာအဋိဌာနဝဋ္ဌာနကိုထားခြင်းတဲ့အချိန်နောက်ချုပ်သိမ်းခြင်းတဲ့အချိန်မို့နိုးထားခြင်းတဲ့အချိန်ထားရဲဆိုတာဇံဝင်ဇံမှုရပ်တန့်တာကိုပြောတာနော် ยัดตั่นเนี่ยในเฉยมายัดลงอย่างลีจินอ่ะเฉยอုံเนี่ยปีนนี่ล่ะยัดขึ้นเลยสอชิ้นๆยัดลงไปอ่ะลีจินไปเลยสิชิ้นๆยัดลงอ่ะอุ้มมามาเวตนาอิติริဝင်ษาเลยสอตนาอิติริเฉยมาถ่ําแห่อ๋อลีจินกันนี่อายอยู่อ่ะชูไล่ได้อาการอ๋อตนาอิก็นี่พี่รอ2นาทีอตันนี้เด็งกันเนี่ยจ้าไล่ขาเนี่ยเนี่ยแล้วช่อง ဆံကလည်းထပြီးသားဖြစ်သွားအောင်ရက်တံပြီးသားဖြစ်သွားအောင်ဆံစိတ်တွေကိုရပ်လိုက်တယ်ရပ်ပလိုက်တဲ့အခါကျတော့ပင်ကိုယ်စိတ်တွေပြန်ဝင်လာတယ်ပေါ့ဒီလိုဆိုလို့လားအဲ့ဒါကဝုဋ္ဌာဏဝတိဘောလို့ခေါ်တယ်ဆင်ញနာတောလက်မှုကအဝိဇ္ဇနာဝင်စားတာတောလက်မှုကစွာယိတ္တတိရှိတာသမာပိစ္ဆနာဒိဋ္ဌာနဲ့တိုင်းဖြစ်တာကအဋ္ဌိဌာနဝုဋ္ဌာဏ နောက်ပစ္စောခန္ဓာဆိုတာကိုယ်ဝင်စားတဲ့ဇံကိုပြန်ပြီးတော့ဆင်ញနာတွေးတော့တာနဲ့စိုက်တတိတွေကအပြည့်အဝရတယ်အဲ့ဒါလို့လေ့ကျင့်ယူတာအဲ့ဒီဇံကဒါစိတ်ကိုအာယုန်နဲ့လေ့ကျင့်နေဆိုတဲ့ဒီနိစ္စနစ်တွေကိုပြောတာနော်ဒါတွေလည်းပဲစိတ်ဖြစ်စင်တဲ့မှာပါတာပဲမလေ့ကျင့်ရင်အဲ့ဒီအဆင့်တန်းမျိုးဘုန်းကြီးတို့တွေမရောက်နိုင်ဘူးတဲ့ဒါလေ့ကျင့်ရမယ် ကဲကောင်းပြီအခုလိုပထမဇန်အဆင့်ကလေးရသွားပြီဆိုရင်ရှေ့ကိုဆက်သွားเสียလမ်းကြောင်းရှိသေးလားဆိုရှိသေးတယ်ဆက်သွားကျင်သေးတယ်ဆိုရင်သွားလို့ရသေးတယ်တမာရီစွမ်းအားတွေကိုတိုးမြင့်မို့ရဘာလို့ရမလဲခဏကဇန်ဆိုတာပထမဇန်ဆိုတာဝိတ္တဝိสารာပိတိဒုက္ခဧကဂရဆိုဒီ၅ခုနဲ့ဖွဲ့စည်းထားတာပထမဇန်အဲ့ဒီမှာဝိတ္တဆိုတာ စိတ်ကိုအာယုံပေါ်တင်းတင်းပေးနေတဲ့သဘောလေးဖမားလို့ဆိုတော့တွေးပေးနေတဲ့သဘောတွေးနေရသေးတယ်အဲ့ဒီတွေးနေရတာကိုယ်ကစိတ်ရဲ့လှုပ်ရှားမှုတမာရီရဲ့အနှောက်အယှက်ဖြစ်တယ်လို့ကြားတဲ့အခါကျတော့မြင်လာတယ်ဒါလေးမပိုင်ရင်ကောင်းပါပဲဒါလေးကနေပြီးတော့အာယုံပေါ်မှာတင်းတင်းပေးနေရတာအလုံးရှုံးတယ်ပေါ့ဆိုပြီးတော့တမာရီစွမ်းအားတွေတိုးမြင့်လိုက်တဲ့အခါဒုတိယအချိန်ရောက်တဲ့အခါကျတော့အဲ့ဒီ
ชาเจริญท่าดาดุริยาสันเซนลูกคอร์ดุริยาสันเซนยาวได้ขนาดเราวิเดสเลยอายุสอายุงูสิกูอายุหมดเต็มปีนี่เลยลูกชามูเลียยิ่งจัดว่ายิ่งจัดเราวิสัยเนี่ยอายุเนี่ยกว่ามาตัวอ่อนด้วยปีท่าเรวิสาระเวชิโรวิสาระเย่ปีดีเย่ทุกข์เย่เอกเกิดได้เอริลีกูเนี่ยเพื่อสิไลเดียขนาดเราลูกชามูตรอลินยิ่งตัวนึงเอร่าดุริยาเซนโลคอร์ทุกอย่างเราตมาดีสว่างอาจินทานาดีด้วยจังตมาดีชอบพิบอลาเรชานาทุกข์ตมาดีสะปิติทุกข์คนนั้นเราวิวิกาสะปิติทุกข์กำกงอายุนี้กันลดตัวเดชานาทุกข์อะคุณอาจารย์เราตมาดีสะปิติทุกข์ตมาดีสว่างอาจังยาชิลาเรชานาทุกข์ที่รู้ต้องแต่ใครเอริเนียมาแต่ช่วงยันเทเดนปกุริจารวิเดเนวิสาราวนักขุสลุงตะคาร์เรจบเจริญธรรมอยู่ในชีเรยันเราเรียนต้องดับบาลีโดยมาสตุกันดีโลคอร์สังลีมิวเวปยาหรือสังอาลิวเวปยาเอริสังลีมิวเวปยาเรสันเนสโลชินวิเดเนวิสาราตัวเย็นดูเลยอายุมอมาเต็มเบธาเรเต็มเบธาเรแต่ความร้อนเต็มเบธาเรสุราทารีเลวชุกเดลุสมบีทีนักขุเพียชาเจริญดุริยาจารย์เส้นยาวตัวดุริยาจารย์เส้นยาวตัวลูกเองปีติทุกข์เอกกตาสุเรที่สิ่งเช่นนี้ต้องยันเนบะชินนับิโรนีเอเดจารโอตับปีติกับทุกข์โลกคอยปีติปาระชานาโอขันซาเรเอเดกุดุริยาจารย์เส้นลูกเปลี่ยวลูกยาวตัวเนาะปีติปาลีเดียวตัดยาสังเส้นหลุดหลุดย้อนไหล
တခါပီတိရဲ့သဘောကိုဆံရထားတဲ့ပုဂ္ဂိုလ်ကဆင်းရဲသုံးသပ်လိုက်တဲ့အခါဟောဒီပီတိဆိုတာစိတ်ထဲမှာပျော်ပြီးတော့နိုင်နိုင်လေးလေးဖြစ်နေတသိမ့်သိမ့်နဲ့ခန္ဓာကိုယ်ထဲမှာဖြစ်တတ်တယ်စိတ်ထဲမှာဖြစ်တတ်တော့လှုပ်ရှားမှုကလေးတစ်ခုဖြစ်နေတယ်ဒါကလေတမာတိစွမ်းအားကိုတစ်ဖက်တစ်လမ်းကနေအနှောက်အယှက်ပေးနေတယ်လို့ထင်ရတယ်ပေါ့ဟုတ်ကဲ့လားဒီချိန်နဲ့နေတဲ့ပီတိလေးကတမာတိစွမ်းအားကိုအနှောက်အယှက်ပေးနေတယ်လို့ထင်လို့ပီတိပေါ်မှာမလိုချင်တော့ဘူးနောက်ထပ်ဒီပီတိမလိုချင်တော့ဘူးဆိုပြီးတမာတိစွမ်းအားတိုးမြင့်လိုက်တဲ့အခါကျတော့သုဒ္ဓအချိန်မှာဒုက္ခဧကကတာဆိုတဲ့ဟောဒီအင်္ဂါနေရာထဲနဲ့ဇံကိုဖွဲ့စည်းပြီးယက်တည်သွားတယ်ခန္ဓာကပြောခဲ့တဲ့အာယုံလေးပေါ်မှာပဲနော်ဒီခန္ဓာကဩရရကတိုင်းအာယုံလေးပေါ်မှာဟောဒီလိုပြောင်းလဲပြောင်းလဲပြီးတော့လုတ်သွားတာအဲ့ဒါကြတော့နေပီတိကဒုက္ခလို့ခေါ်တယ်ပီတိမဲ့ချမ်းသာချမ်းသာတာကပီတိရှိတဲ့ချမ်းသာကတစ်မျိုးပီတိကင်းမဲ့တဲ့ချမ်းသာကတစ်မျိုးဒါတွေကလူတွေနားလဲဖို့အမတန်ခက်တယ်ပေါ့ဘာဖြစ်လို့လဲဆိုရင်တာမန်နေစင်မှာခံစားဖို့ရခက်တယ်ဒီဟာလေးကိုအဲ့တော့ပီတိမဲ့ချမ်းသာကိုရလာပြီဆိုတဲ့အခါကျတော့နောက်ဆုံးမှအဲ့ဒီပုဂ္ဂိုလ်ကစဉ်းစားတယ်ဟောဒီချမ်းသာနေတာကခန္ဓာကိုယ်ထဲမှာတသိမ့်နေနေဖြစ်နေတယ်ခန္ဓာကိုယ်ရဲ့အေးချမ်းမှုလေးစိတ်ထဲရဲ့အေးချမ်းမှုလေးဖြစ်နေတယ်ဆိုတနည်းအားဖြင့်လှုပ်ရှားမှုလေးဖြစ်နေသေးတယ်ဖီလင်ကတိတာနေသေးတယ်ပေါ့ဒီတိတာနေတဲ့ဖီလင်ကြီးကိုမလိုချင်ဘူးတဲ့လုံးဝကိုငြိမ်သွားတဲ့ဟာကိုလိုချင်တယ်လို့ဆိုပြီးတော့ဒုက္ခကိုဖယ်ရှားဖို့ကြိုးစားလိုက်တဲ့အခါကျတော့ပစ္စမဆံအဆင့်ရောက်သွားပြီဝေဒနာဆိုတာလုံးဝဖယ်ရှားလို့မရသေးတဲ့အတွက်ကြောင့်ဝေဒနာကို reduce လုပ်လိုက်တဲ့အခါကျတော့ဥပေက္ခဖြစ်သွားတယ်ပေါ့ဟုတ်ကဲ့လားဥပေက္ခဆိုတာအဒုက္ခမဒုက္ခချမ်းသာတာလည်းမဟုတ်ဘူးဆင်းရဲတာလည်းမဟုတ်ဘူးတဲ့ကိုယ်ကဥပေက္ခရတာလေးခံစားကြည့်ပေါ့လူတွေတခါတလေကြပျော်တာလည်းမဟုတ်ပြင်းတာလည်းမဟုတ်ရှိတယ်မဟုတ်လားအေးဝမ်းသာတာလည်းမဟုတ်ဝမ်းနေတာလည်းမဟုတ်ဆိုတဲ့စัจจာကလေးခံစားမှုလေတည်ငြိမ်တဲ့ခံစားမှုလေအဲ့ဒီမှာဥပိ္ပခာဆိုတော့အဲ့ဒါကြတော့ဥပိ္ပခာပါရိတုဋ္ဌိတဲ့ဥပိ္ပခာနဲ့တည်ငြိမ်တဲ့ချမ်းသာဆိုတော့အဲ့တော့ရှေ့ပိုင်းကသမာဓိရဲ့စွမ်းအားရဲ့အနှောင့်အယှက်ဖြစ်မဲ့ဝိတက်ကိုလည်းဖယ်ရှားလိုက်တယ်ဝိစာရကိုလည်းဖယ်ရှားပြလိုက်တယ်ပီတိကိုလည်းဖယ်ရှားပြလိုက်တယ်ဒုက္ခကိုလည်းဖယ်ရှားပြလိုက်တယ်ဆိုတော့သမာဓိရဲ့စွမ်းအားတွေကပုံမှုထက်မသွားဘူးလားမသွားပါဘူးခင်ဗျာလုံးဝအနှောင့်အယှက်ခင်းသွားတော့တည်ငြိမ်မှုတစ်ခုတည်းကယက်တည်နေတယ်တဲ့ဥပိ္ပခာဆိုတဲ့ခံစားမှုမထင်ရှားတဲ့ခံစားမှုနဲ့တည်ငြိမ်မှုလေးတွေယက်တည်နေသည့်အတွက်ကြောင့်ပင်စမဆံအဆင့်ဟာလုံးဝအဆင့်မြင့်သွားတယ်မြေဆုံးအဆင့်ရောက်ပါပြီတမာတိစွမ်းအားမှာဒီတဲ့ပို့ပြီးတော့ reduce လုပ်လို့မရတော့ဘူးတဲ့စိတ်ကတလောက်တော့ဒီတဲ့ပို့ပြီးတော့လုပ်လိုက်လို့ကမရဘူးတဲ့ဝေဒနာကိုလုံးဝကင်းအောင်လုပ်လို့မရဘူးเนาะအေးဒီနေရာမှာဥပိ္ပခာနဲ့ဧကဂရနှစ်ခုနဲ့ဖွဲ့စည်းထားတဲ့ပင်စမဆံအဆင့်ရောက်လာပြီဆိုရင်တမာတိစွမ်းအားတွေကတအားကောင်းတယ်တအားကောင်းသည့်အတွက်ကြောင့်ဒီနေရာမှာအဘိညာဉ်ဆိုတဲ့တကောလေးပေါ်လာအဘိညာဉ်ဆိုတဲ့ဒီကိုဒီကိုဒီစွမ်းအားကြီးဖြစ်ပေါ်လာတယ်။တမာရိစွမ်းအားနဲ့စိတ်ညွတ်ရာကိုဖြစ်တာ။ဆိုပါလို့အေးငါထိုင်းနေတဲ့မြေကြီးအောက်မှာဘာတွေရှိလဲ။ကြီးကျင်လာ။ကြီးကျင်လာပြီဆိုလို့ရှိရင် तू ကဒိဗ္ဗစကုပြိကံလုံးလိုက်ပြီးတော့မျက်စိနဲ့မျက်စိအမြင်လို့အမြင်တစ်မျိုးရတာအဘိညာဉ်အမြင်တစ်မျိုးရတာပစ္စမဇံအဆင့်ရောက်ပြီဆိုလို့ရှိရင်နော်တို့မို့သိဝေးတဲ့နေရာကဟာကိုလှမ်းကြည့်နေတောင်ကြီးတစ်ကောင်ထဲမှာဘာတွေရှိတုံးကြည့်နေပါလဲငရဲဆိုတာရှိလားကြည့်နေလားနတ်ပြည်ဆိုတာရှိလားကြည့်နေလားတောင်ရင်းကနတ်ပြည်ဆိုတာဘယ်နာမလုံးရှာကြည့်နေလားဟောဂျမားရီဆိုတာရှိသလားကြည့်နေလားလို့ဆိုဒိဗ္ဗစကုဆိုတဲ့အဘိညာဉ်တစ်ခုရပါတယ်စင်ညွတ်လိုက်ပရိက္ခန်ဒီလုတ်ပြီးတော့စင်ညွတ်လိုက်ရလားရလာတဲ့အခါမှာဒီတိုင်းကြည့်လို့ရမလားလို့ဆိုရင်ဒီတိုင်းကြည့်လို့တော့မရဘူးစနစ်တကျအလုံးလုံးရတယ်ဘယ်ရမလဲဖြစ်တယ်ညမောင်ကြီးတွေကြည့်တယ်လို့ရှိရင်ဘာလို့ရလဲဓာမီလေးနဲ့ထိုးကြည့်ရမှာမဟုတ်ဘူးလားအမောင်ကြီးတွေမှာမျက်စိကမြင်ရရဲ့လားမမြင်ပါဘူး
เออกูจีจีเนี่ยเนี่ยขนาดนั้นจีจีทำไมเนี่ยทูจีจีนะมาละเออเอ็งรู้เลยเดี๋ยวสักครู่เป็นยังไงเลยบอกกูว่าเลยว่าตอนนี้เนี่ยมาบาสิโรจีจีเนี่ยไอ้กูจีจีเนี่ยตอนนี้กูเลี้ยงพันเลยทำไมทูเรื่องมาเลยเอ็งพันอะไรเด็กขามาเลี้ยงเนี่ยเดียวกูจีโรยาเลยไอ้เลี้ยงเนี่ยได้จากเลยกูสิได้จากเลี้ยงโรยาเลยทุกท้องลงเลี้ยงเนี่ยนานาตัวมูกูจีจีเนี่ยเนี่ยไปแล้วไปเลี้ยงมาละ ดอกไก่ที่คุณลุงเลี้ยงตอนลูกอยู่กงลุงจีมาล่าสุดเลยพ่อมาบุตรีเลยกูไทยนี่เรื่องยี่จีเอาสุดเลยเช่นกูไทยนี่เรื่องเดียกว่ากับเรื่องยองชันเลยพ่อโอ้ถ้าจะเราตุยปุ๊กุยสันดาตุยวิชแตงกามาเว้ยเนาะตัวเราเลี้ยงเนี่ยไม่จีเว้ยเนี่ยเดี๋ยวสักครู่สุดเราเช่นไหนมูเลยเออเดี๋ยวสักครู่เป็นยังไงเนี่ยเราเช่นเป็นสบายใจเว้ยซะเป็นสบายใจก็ท่า ไอ้เรื่องเป็นยังไงพัฒน์พัฒน์ไม่รู้เช่นคนละกูจีจันทร์จีโรยาฮอน้าโยเนี่ยเช่นมาลูเดี๋ยวมาต่อได้เนี่ยแต่จำไว้ก่อนเราเรียนได้เรื่องมาสิ่งวิโลกนี่บาลีเดียวนี่บาลีดูน่าท่องจีเช่นละจีโรยาฮอนน้าเรื่องมาบาลีเดียวนี่จะเลยสุน่าท่องเนี่ยสุรุษีแต่เราวิ่งเรียนเนี่ยแบบนี้คนละตมารีสวาอันเนี่ยจี ตมารีสวาอันเนี่ยจ้าสวาอันเดียวมีแต่ไรด่ามีแต่ไรเนี่ยข้าจะคนละกูตั้งมาทาร์เน่เป้เอเดมาชีเดอตันดีกูจ้าละกูจ้าจันนารีจ้าละดาวเดียบตัวด่าเป็นยังลูกคนไอ้ที่วิ่งด่าเป็นยังสุดาเด็กคนมีผ่านเส้นน่ะเดียวเท่ากันเลยเดียวเพื่อเดียวกันเลยต้องเอาเพื่อเดียวเท่ากันเลยชอบเพื่อเดียวลูกกูว่าเรื่องผ่านเส้นเลยยังเลย คุกเข่าอะไรเลิกจ้าเราไปเลยเชื่อเลยมันจะชาทองกบกันมันจะชาทองอะไรเนี่ยเต็งดันพยายามส่งยังเลิกทาจ้าเราเชื่อเลยมันจะทองกี่รอบป้อนทาร์มอยู่เอ้อดีไอ้ที่วิ่งไปเนี่ยสุดาเอ้อลูกจะโกนเนี่ยจะอุ้งเรียกันเองนะอุ้งพี่ของเราเด้ บอกอะไรเราเปล่าเราลงไหนเนี่ยเปล่าเนี่ยบอกเราบอกกันเนี่ยบอกลงไหนเนี่ยมีอยู่สองส่วนด้วยเอ้ออะไรฮะสิ่งส่วนเอาไปในก็มีส่วนเช่นมาเพราะดิฉันเป็นยี่เดียร์ดิฉันก็ลงลงอย่างถ้าเรื่องสันนิษฐานลงลงอย่างสันนิษฐานจะยังไปหามาเอาเงินบุญยังไม่จะว่าเลยไหม เจ้าเสียงการเลยเนี่ยว่าเดี๋ยวพี่ก็มาหาได้ยี่หัวเว็บพ่อพี่รู้เว็บตัวนั้นเลยเนาะแต่แกเป็นยังไงก็รับเชื่อเด้อเจ้าเสียงเนี่ยยังจะทำมาหูแต่แกเชื่อไหนแต่แกเชื่อทางไปรูปองค์เนี่ยเชื่ออะไรรู้สึกเอ้ยเราเลยสนิทจะรู้ว่าตอนนี้เรื่องเว็บตัวเนี่ยสุรุ่งผ่านแล้วกูเว็บแม่เนี่ยอ่ะป้องยังพันที่อ่ะป้องไม่ใช่แบบดีใจดูเว็บเราไม่เอาเดี๋ยวจ้า เว้ยมีสุรุษเนี่ยบอกกูเนี่ยพันธุ์พันธุ์บีเรามาเอริเทวเวียนะต้องมาดีใจยันสุเวียนรู้ว่ามียาบูเลยเนาะชิมาบอกกันมาที่เมื่อกี้อ่ะลองจีนิวส์ยาก่อนเนี่ยเอริเป็นยังไงเนี่ยปัตตาลาลุเชนชิมาบอกกันเนี่ยไอที่วิ่งเป็นยังไงนี่ได้เลี้ยงอ้ายทำอะไรเราถ้าวันนั้นเราเป็นอะไรกันไม่เนี่ยดี นั่นเราเป็นอะไรกันไม่กูส่งมาเลยข้ามาแต่ช้ากูรอดีกูมีสอบยาส่งมากูคุ้มไม่ไปอยู่เอาเรื่องนั้นสุดตุ้งลงยังไม่รู้ไหนเนี่ยรู้ไหนกูถือว่าเราชีวิตชีวิตเมนูนี่นี่กูขายมาไปเลยชิมอกันแล้วตอนนี้เช้าเช้ามือเลยพอสุดเลี้ยงมาตัวนั้นกูตายนอนอะไรรู้บ่เนี่ยเลี้ยงเนี่ยไม่เลี้ยงกูอันนี้จะเช่นนี้ตัวแต่สักการณ์เราจะตัวเองกูขายอะไรมา เอ้าเจ้าหนูชิมอกันนะทุกคนเว้ยเจ้าสาวอยากคุยอยู่นะกาจีเนี่ยเป็นยามาแค่ส่งลงสูงสิเนี่ยกาจีเนี่ยเป็นเส้นเว้ยบีโร่เปลี่ยนเทรดเปลี่ยนเทรดเต็มไปด้วยเลยงานมอกรันมอกรันส่วนเปลี่ยนมามอกรันกูสูบผ่านเส้นเปลี่ยนเลยใช่ไหมลีวะเนี่ยกาพูดเนี่ยนาลีมอกรันเลยเอ้ยใช่ไหมมากาไรไงลูกศิษย์ตัวเลยยันดาวิเมียเปลี่ยนเส้นต่อมาไป ไอ้เส้นเลยฮะอันนั้นยังไม่รู้เลยลูกพี่เนาะแต่ยังไม่รู้ยังสอบไปยังเจอ
ဒါတော့ဘုရားကတော့ထဲ့မပြောနဲ့ပေါ့။တတိတွေတည်းကရှမောကလဟာဒီနေရာမှာ၄ကျင့်ထားလို့ရသုံးပဲ။ရသော်ဘုရားကြတော့စွန့်ဤတတိတွေကအင်မတန်မှပြေဝထက်တန်တွေအတွက်ကြောင့်ကြည့်။သူမချနာတဲ့ရင်နဲ့မပါတချင်းကြီးမယ်ခဏခဏကြားဦးရလိမ့်မယ်ပမာရီနော်။သူမချနာတဲ့ချင်းအရာတဲမှာသိရောအမေကသူမချနာပါဘူးကွာလို့မထူပါဘူးလို့ဆိုတဲ့အဓိပ္ပာယ်နဲ့ပြော။ ဟုတ်ထူတယ်သို့တော့အချိန်ပိုင်းဟာမချနာဘူးဆိုတဲ့အဓိပ္ပာယ်ကိုပြောတာထူတယ်မှာအလုံးကိုထူတယ်မြတ်စွာဘုရားကရေနဲ့မီးနဲ့အစုံဆန့်ကျင်ဘက်ကိုဖန်တီးပြီးတော့ပြတဲ့အလုပ်ဟာအမေတန်မှလျှင်ညာလို့လုပ်လို့ရတာတဲ့ဝင်စားတဲ့အဆင့်လေးတစ်ခုပြီးမှတစ်ခုလုပ်လို့ရတယ်သို့မဟုတ်ကြီးတဲ့လူရဲ့မျက်စိထဲမှာတပြိုင်တည်းလိုထင်ရအောင်မြန်ရမယ်။ ဒါကြောင့်ပိဿဝကနာဇောစိတ်တွေဟာမြတ်စွာဘုရားရဲ့ပိဿဝကနာဇောစိတ်ဟာ၄ချိန်လောက်နဲ့ပြီးတယ်လို့ပြောတာဟာ။အော်ဆင်ခြင်တဲ့စိတ်ကလေး၄ချိန်လောက်လေးနဲ့ပဲပြီးအောင်လုပ်ရတယ်။တိတ်ညာအောင်လုပ်ရတယ်လို့ရှိတယ်။အဲ့ဒီယေမိအစုံတကိုးပြာကြီးဟာပြတာကိုယမကပါဠိဟာကြီးကယမကဆိုတာအစုံဆိုတဲ့အဓိပ္ပာယ်ရ။ရေနဲ့မီးနဲ့အစုံအစုံပြတယ်။ဆိုပါစို့ဥပမာမယ်။လက်ရပဲမြက်လုံးတော
ดีรู้สมัยจ้ะนักข่าวเรื่องอะไรไปเลยอย่าไปนักข่าวบอกกันดีดีรู้ยีรีปั้นทรายนี่เลยว่าไปนักข่าวบอกกันมีรีปั้นทรายเอริมายีทรายเอาเงาอาบอกกันได้เวซาบีรู้อาบอกกันได้เนี่ยพันเซียนเลยเป็นยังเนี่ยพันเซียนเลยมีเพียงเอาเงาดีสอกกันได้เวซาเลยอายุยี่มันจูเลี้ยงอะไรเย็นเนี่ยเลี้ยงมาเย็นทรายเลยอะไรมีเนี่ยเลี้ยงมามีพันนี่เลยอะไรเอร่าเอร่าอุ้งเส้นกันจีบ ที่ไรเดียวกว่าเมียลงเนี่ยเลยอยากไปเมียลงอ่ะยีปันชวนนี่เลยเลวเว็บเมียลงอ่ะมีปันชวนนี่เลยทุกอย่างนี่ลูกเทียดีโซ่สิ่งนี้เราเล่นยังไงสุดนะอุตส่าห์จีบอ่ะเมียสามีรู้เปล่าเนี่ยพี่อะไรครับเอริเชียมาที่เรือเมียดองเลยจะเชิงข้าราชการเนี่ยเดี๋ยวนี้เนี่ยเป็นยังไงเป็นเปียงตัวเลยยีเนี่ยมีอ่ะแล้วเราทุ่งสันอ่ำเวรกูรีพี่อะไรนะฮะ เอ็มดามาสวนเทลูคนนั้นสวนอินเตอร์ดีดีเนี่ยเลี้ยงทางลูกตามมาสวยมีอาวุธเนาะยานาเรียกมาเลยชิมอกรันเดมาเวคนนั้นลูกตะกูนี่ยามาเทเทเนี่ยเนี่ยกงลูตุเจียเนี่ยลูกยาดาเจ้าเนี่ยปุ๊บปุ๊บยาเส้นมันมีอาวุธเราจีมันตัวผู้บ่มาตัวลูกเชียงกูขยันไหมอันนี้เรียกจีเดมบ่นายรับปนันนันกามีสุนันตามมาหมอบูดูอะไรรอสวนเทเดสวนเทลูอะไร ตุเนชิมใจบีรอดแล้วอะไรสุนะเอเมดามะอันนี้จีเรโม่เอร่าเรียกดีโซซิตีเนี่ยอายุสิกุอายุมอมันเลี้ยงท่าเลยแต่ว่าท่าเชื่อสิ่งนี้ทุกที่เป็นยังยาวตัวเลยข้าจะดีลูกหามิวเชต่ะยาสวามีอะไรแทนกันไม่ยิ่งไม่ต้องแนะนำอ่อนปุ๊บก็ยิ่งยาวยาสว่ะที่เราทุ่งชาเนี่ยสวยแต่ดีอยู่ยาสีตัวจ้าเลยพาไปเลยยาสีตัวจ้าเลยสวย สิ่งกูอายุเนี่ยเลี้ยงไปถ้าสิ่งกูอายุเนี่ยเลี้ยงไปดีแต่จังดีลูกนี่ทำอยู่หรือยังสิ่งพิเศษนี่ก็ทำอยู่สิเนี่ยคนอ่านดูปริกาอุเบซานุลงกุตระบุที่โยยาได้ลบไปแล้วปริกาอุเบซานุลงกุตระบุซาปริกาอุเบซานุลงกุตระบุซาอเบเนสอบีรอพันธ์สิบีรอที่ลุงตัวละ แต่ก็ธรรมชาติเช่นเดียวกันเลยล่ะเปล่าแต่ก็สิ่งกูวิบัติหน้าอายุเนี่ยเลี้ยงนะจ้าเราทุกท่านรู้วิบัติหน้าอายุเนี่ยเลี้ยงยังไงสิ่งเดียวเดี๋ยวนั้นเราเดินขาราดีพอมาตู้จ้าเราสิ่งกูอายุเนี่ยเลี้ยงมีสุขค่ะมายาสีเลมไม่ทำเวน่าเลยไปยังมาละไปเดี๋ยวสุดาอายุอายุเนี่ยอายุมาบิวโรเวนเนี่ย วิบัติหน้าเช่นเสียงยาวลายวิเศษมโนรามาปูบีอโลโลลายาสิเทมาปูบีอโลโลลาทุกตัวดวารังอาวังก์จันเนดวาราดีก็เวลาเรื่อยอายุงูมันไม่ยาวุลุกยอรามหอบหุ่นน้องยศิกามีเนี่ยอายุเนี่ยมาดูยาเลยแต่สิบเอ็งก็ดูทันอยู่ยอร์นาก็จ้าเลยตั้งหุ่นเนี่ยไม่ยาเลยมาเดี๋ยวสุดามาบีอร์จ้าเย็นจ้าเลยจ้าเลยเนี่ยมาเดี๋ยวเนี่ยมีเนี่ยมาเดี๋ยวมาลุกทันรู้สึกแต่ดีเนี่ยตามภาษาเนี่ยเลี้ยงนี่ละลูกคนเอ๋อ
ตัวเองดูนี่ก็จ้างเราจ้างเราจ้างอะไรได้โหดิฉันจะช้าด้วยเองด้วยนี่มาดิจ้างเลยสุดเลยบอกมาดีจะมาดีเลยนะแต่ยังว่าเราจะตีมันมือคุ้มมันเย็นสว่างเลยดูสระจ้างจะมาจ้างอะไรได้ใครก็เลยนานๆกลับไปเราหัวมันเขาลองดีแล้วเรามาจ้างจะมาจ้างอะไรกันเลยด้วยลองนี่มั้งเจ้าเอ้ยแต่ยังว่าเรา ตัวเราชาวบ้านมาเที่ยงละเนี่ยอายุนี่ไม่เห็นไม่เห็นเนี่ยน้องสมัยเราไม่นอนเรามาเที่ยงละเนี่ยอายุเด็กคู่เนี่ยเสร็จแล้วปีเราลุลุตัวเลยลุลุตัวเลยคำว่าอยู่ในวัดเองคาราดีเย่ตัวว่าเล็กน่ารู้สุดเลย individual characteristic ตัวเย่ตัวว่าเล็กน่ารู้ชี้ยามนั่นแหละดิ ดูดีอะไรตัววาเลกันนะนั่นดีอะไรตัววาเลกันนะปิงกูสีได้สวัสดิ์พัฒนาส่วนอายุเนี่ยที่เนี่ยดูดีเลยเลกันนะสิเนี่ยวิรณาส่วนขันธ์อะไรเลกันนะสิเนี่ยถ้าตัววาเลกันนะก็ประตูอีส่วนมาเรียบร้อยอาวุธส่วนพัสดีเนี่ยยี่พี่เนี่ยส่วนที่เลกันนะอะไรเลกันนะเรื่องที่ละตัววาเลกันนะตัววาเลกันนะที่ไรเช่นอะไร ปฏิวิโกเลด้วยเลยอาบ้าโกเลด้วยเลยพัฒนาโกเลด้วยเลยนั่นนี่เลยวิรณาโกเลด้วยวิสุเรคามาเอ็งที่ตัววาเลกันอะไรก็มาลุลุยงานนี่วิโรทัศน์ด้วยแล้วนะพาร้องสิมันมีอะไรตัวโมเสียงอะไรตัวโมมันมีอะไรตัววาอย่างด้วยละมาไหมมันมีอะไรตัววาด้วยละวิสุรุษิมันมีอะไรอย่างคุณดีเจนัสยามากาวโนจอมพิมุพิมุจิกะมีอะไรเส้นที่เราทิ้งยาโนจอมทุกข์ขาสุเรตัววาด้วยละ ดูข้าสุเรตัววาด้วยไรท่านได้ที่ใจเนี่ยนั่นแหละกูมาไปหูดูหาดูเช่นนี้ละกูว่าอุชุลุมียาอุลุสุเรกูมาไปเนี่ยนั่นแหละตัววาเลยด้วยละพอในสัตว์ดูข้านั่นแหละอุลุสุเรตัววาเดียวเล็กขนาดนี้เด็กคู่มีอะไรขนาดนี้ที่ใจเนี่ยวิปัสสนาลัญญาโมสัตย์ยังตัวอีกเด็กที่รู้มาถ้าในสิ่งกูอายุเนี่ยเลี้ยงนะเว้ยวิปัสสนาเช่นเส้นสิ่งกูอายุเนี่ยเลี้ยงอะไรนะ เออเจ้าเราไม่เอาเราเจ้าเราอะไรยิ่งได้มาข้อนี้นะเว้ยเนาะเออเราสิ่งกูอายุเนี่ยเลี้ยงไปเลยเนี่ยข้าเจ้าเนาะยันเส้นนี้หาได้คู่บีคู่ได้คู่บีได้คู่ได้คู่บีได้คู่อดีตยันได้ทุกชาติเลยเที่ยงเลยตมารีสวาลีเย็นเลยยันสวาลีเย็นเลยดาวสงจรเราเต็งคาราลีปอมาที่สิ่งที่ดีเย็นเย็นท่านไหนเนี่ยเช่นเช่นโมเนสุระเคมีเนาะ เส้นเมียนตัวเลยอดีตเนี่ยจะมีโอเคเด็ดเต็งคารุเบกฮาสุรินยังอยู่ยากเต็งคาราลีบอกมาลิลิวชิวนายเนี่ยเต็งคาราลีบอกมาเสียฮะเสียเพียงเช่นยิ่งเวจีมงยิ่งเช่นเช่นสุราลีไม่ใช่เราเว้ยเนี่ยตัวเอ็ดมาว่าอดีตบีเราเสียดีเนี่ยมุยานาบีเอริดีเนี่ยมุยานาบีบีสุรเอชิมาบาริลาโรสินเสียเส้นเลยเราส่งเส้นยาวนาบีสุรุษิเสียกุลีเจนไลลูวิปัตนาเช่นเส้นเนี่ยเสียกุลีเจนไลเราส่งยาวนาเมฮาละ คนนั้นเป็นเส้นเดียร์ปริการสุริมหากุฎุญานาธรรมยุโสสอเมปรมาโสดุริยาโสกะอุเบสาตาริยาโสกะอนุโลสเดวทาโสจารุกุตรบุสุราลีลาปีไลลุชิกุตรบุลุสุไลธาเนรเบเนติงคาราลีมะเมียนอุชกวาตุยูลาเรอายุเนียชีไบงาติงคาราลีเนเบสะคันตวานี ลุยเสียหาก็น้องเต็งคาราอายุเนี่ยเป็นสักขันตัวนี่แล้วแต่ลุงเอ้ยกุฏิรูปยาวขนาดนี้เลยไงเนี่ยเต็งคาราเนี่ยสักขันมาตัวเราเต็งคาราเนี่ยยิ่งตัวเราเนี่ยตัวด้วยเต็งคาราสุดเลยอายุหมดลุไลปีเลยลุไลเนาะในบ้านสุดเลยเต็งคาราเกเนี่ยอายุเด็กคู่อดีตสันเด็กคู่ขลังยังไรอ่ะเอ้ยกุฏิรูปเสียพี่ปีนั่นเลยไงเนี่ยกุฏิรูปก็ตั้งมาปีเลยในบ้านสุดเลยอายุหมดมาเป็นเมสิกลีพี่นายเนาะ ดูยังตอนนั้นบอกว่าตอนนี้ยาปาร่าเรนดูยังตอนนี้เคยนี่เลยคิดเลยได้ยังเส้นเส้นยังตัวเลยตอนเดี๋ยวบัดนี้แม่เส้นเด็กที่เนี่ยวิธีการยังตัวเลยอ๋อเส้นที่เส้นอ่ะที่ได้ไหมปริการอุเบกษาหนุนลงกุฏิรูปตอนเดี๋ยวบัดนี้แม่บีเอ็นตอนเดี๋ยวบัดนี้โฟตอนเดี๋ยวบัดนี้โฟส่วนในใจเราพี่บีเอ็กซ์จะสอนคนในใจบีเอ็กซ์ค่ะปีก่อนเนี่ยแล้วเราทำยังไงได้แม่สอนมาลาเรา พระธรรมว่าเวทายบริการอุเบกษาหนุนหัวใจวิปัสสนาเนี่ยเวทวายาเม่ที่ได้ไหมปริการอุเบกษาหนุนลงกุฏิรูปตอนเดี๋ยวบัดนี้แม่บีเอ็นตอนเดี๋ยวบัดนี้โฟตอนเดี๋ยวบัดนี้โฟส่วนในใจเราพี่บีเอ็กซ์จะสอนคนในใจบีเอ็กซ์ค่ะปีก่อนเนี่ยแล้วเราทำยังไงได้แม่สอนมาลาเรา
ဒီဖို့ကိုပြန်လို့ခြင်းပြီးဒီအဆင့်ကိုပြန်ရောက်ခြင်းလဲဆိုရင်ဝိပဿနာလမ်းညာမှာထားလျှောက်ရှောက်ပြီးလို့ခြင်းပရိက္ခာဥပ္ပဇာအနုလုံကုတ္တရဘုသောမောဝေါရံပြီးရင်ဖို့ဟောဖို့စိတ်တွေနဲ့ကြွယ်တဏှိလုံးနေတာဖို့စိတ်ဆိုတာနိဗ္ဗာန်ကိုအာရုံပြုနေတာပရိက္ခာဥပ္ပဇာအနုလုံဆိုတဲ့စိတ်တွေကတော့သင်္ခါရအာရုံနဲ့အဲ့သင်္ခါရအာရုံကိုဥပမာမဲ့ လမ်းညောင်းကြီးတစ်ခုကိုရှောက်လိုက်တာလမ်းဆုံးသွားတာနဲ့တပြိုင်နက်ခြိုက်ကြည့်တွေ့တာမျိုးဘာမှမရှိတော့တာတွေ့တာလိုပဲသင်္ခါရအာယုန်တွေပေါ်မှာရှောက်လမ်းသွားရင်းနဲ့သင်္ခါရတွေချုပ်ဆုံးသွားတဲ့နေရာကိုတွေ့သွားတာအဲ့ဒါနိဗ္ဗာန်ခံမပြောဆိုရဟုတ်ကဲ့အဲ့တော့သင်္ခါရတွေဒါမို့လို့သင်္ခါရနာအပုတ္တိမတ္တမှာသင်္ခါရတွေမဖြစ်ဖဲနဲ့သင်္ခါရတွေချုပ်ငြိမ့်သွားတဲ့နေရာ နိဗ္ဗာန်ပဲလို့ဒီလိုပြောတာเนาะခြေပိုင်းကစိတ်တွေအားလုံးကသင်္ခါရအာယုန်နဲ့စခန်းသွားတာသင်္ခါရပေါ်မှာတွေးနေတဲ့အတွေးတွေနဲ့သွားပြီးတော့နောက်ဆုံးအဲ့ဒီသင်္ခါရအာယုန်တွေကတဖြည်းဖြည်းရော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 သွားပြီးနောက်ဆုံးသင်္ခါရအာယုန်တွေပျောက်ထွက်သွားတယ်ပြတ်ထွက်သွားတယ်ပြတ်ထွက်သွားပြီးသင်္ခါရမရှိတဲ့အာယုန်တစ်ခုကိုရသွားတယ်အဲ့ဒါဖို့စိတ်တွေနဲ့တဏှိကုန်နေရင်လည်းတဏှိကုန်ဖို
ဒီနေ့တိုင်းပဲသောတာပန်ဖြစ်ပြီးနောက်တခါရကံဖြစ်ဖို့အတွက်ဝိပဿနာကျင့်စဉ်ကိုတိုးမြင့်ရမယ်တခါရကံဖြစ်ပြီးအနာဂတ်ဖြစ်ခြင်းဝိပဿနာကျင့်စဉ်ကိုတိုးမြင့်ခြင်းရမယ်လေဝေကျင့်ဒီဂရီချင်းမတူဘူးအနာဂတ်ဖြစ်ပြီးယန္တာဖြစ်ဖို့အတွက်ဝိပဿနာဆွမ်းအားကိုတိုးမြင့်ရမယ်တိုးမြင့်တဲ့အခါကျတော့ရဟန္တာဖြစ်လောက်တဲ့ဝိပဿနာဆွမ်းအားရပြီဆိုလို့ရှိရင်အရတ္တမ
say good legend, you are on the corner, no? Say good legend, I do say, Sane yare, mele yare, pole yare. Taya was sit down and neighbor me for Yamo Bua Valuation, anyhow. No? Edit a legend, you know, I almost say that legend, don't I, mother, and Tariyane, eh? Nama Amin had a Malaysian Muslim, Tikama, Ione, Mavet, Tawel, and Tilu, Neo Mavet. Tell Lancer, Amiana, and you, that I would dare check into the Breda Boundary. Mimiro, a sick label. Two Chavoya, Ion the Coon, and Shindrevi, begin it, Ion Mama, Legion, Yinjin, Sunday, Medea, Fodia, Neighbor, De Amyao, Gozi, Gong, Yamo, Puna, and Javasi. เมตตาปู่ก็ตัตตวะมะสวาเปยังกวาเปยังกวาฉันทาจะวาสิฉันทาจะวาสิตัตตวะมะสวาเปยังกวาฉันทาจะวาสิเมตตายิจังต้องอาภัง Yinyan Javazi Nita Yinjan Tonga Psham Yinyan Javazi Tashi Jamma Se Chanda Duya Sanda Bjivazi Tashi Jamma Se Chanda Luya Sanda Jivazi Polanda Dukha Pingasa Mita Pone Ndu Tengama Manodara Dita Vitam Pawayam Ndu Tukhandaka Mita Pone Ndu Tengama Supampu Amita Dahu Yau Yupa Wien Vila Mene Yau Yin Shayong Pongso Ya Jin Yau Davidan Jimme Odong Nozum Yaswa Tatwaroi Manodara Dimi Yapshusen Eti Nendi Yesen Jitin Sinalundi Udo Ye Aini Etwenai Dukha Pingasa Sintawara Imya Chita Daya Puenlang Chana Dukha Dihudo Kumodara Javanodi Polanda Wanda Shrim Yu Womong Lu Leye Jinu Wejong Pupuenya Gong Ni Shive
ทุกข์กันเนี่ยก็เลี้ยงดีเดียวเสร็จเต็มเปี่ยมปิติดีผู้ดอยะนันโนติบวายันติก้องซ้อมะตุยใจไล่ฤณีจะบาสิคงตะดี